ကျွန်တော်ဒီနေ့တရုတ်ပိုင်းနဲ့ဆက်ပါမယ်။ပြီးခဲ့တဲ့ဘက်ကကျွန်တော်တို့စေတသိက်52ပါးအုပ်စုလိုက်အညာသမန်းစေတသိက်73ပါးတအုပ်စုအာဟုတုစေတသိက်14ပါးတအုပ်စုသောဗနာစေတသိက်25ပါးတအုပ်စုရှင်တဲ့စိတ်တွေမရှင်တဲ့စိတ်တွေကိုဂဏန်းနဲ့ပဲကျွန်တော်တို့ကြည့်သွားတာဖြစ်ပါတယ်။အထဲမှာပါတဲ့အသေးစိတ်ကိုကျွန်တော်တို့မကြည့်ရသေးပါဘူး။အခုကျမတို့အစာဆုံးလေးပြီးတဲ့အထီးလေးပေါ့နော်ပြီးခဲ့တဲ့ဘက်ကလောက်တာပြန်နှွေးတဲ့အနေနဲ့တစ်ခေါက်ပြန်သေးကိုခွဲမယ်ပြီးရင်ကျမတို့အသေးစိတ်သွားမယ်တစ်ခေါက်လောက်ပြန်ကြည့်အောင်ပါစေတသိက်ရဲ့အဓိပ္ပာယ်လေးအရင်ဆုံးပြောကြည့်အောင်ပါစေတသိက်ဆိုသည်မှာစိတ်နဲ့အတူဖြစ်တတ်ချုပ်တတ်စေတသိက်လို့သိနိုင်ကြောင်းလက္ခဏာဘယ်နှပါးရှိပါလဲစေတသိက်လက္ခဏာ4ပါးမှာစေဥပါဒ္ဒစေမြေအတူရေရှင်ဧကမိရောဒစေမြေအတူချုပ်ခြင်းဧကရမဏစေမြေအာယုတူခြင်းဧကဝိသုကစေမြေမိယာတူခြင်းဆိုပြီးတော့စေတသိက်လက္ခဏာ4ပါးရှိပါတယ်အဲ့ဒီမှာဧကရဲ့အဓိပ္ပာယ်ကတူတယ်ဆိုတာမှတ်ထားလိုက်ပါဩပါဒဖြစ်တယ်និရောဓချုပ်တယ်အာရမဏကြတော့အာယုအာယုဆိုတော့မွေးလျော်ရာဝိထုဆိုတာမိရာဒါကြောင့်အဲ့ဒီမှာဧကတွေနဲ့တွဲလိုက်တော့ဧကနဲ့ဩပါဒပြောလိုက်တော့ဖြစ်တာတူတယ်ဧကနဲ့និရောဓနဲ့ပေါင်းလိုက်တော့ချုပ်တာတူတယ်ဧကနဲ့အာရမဏနဲ့ပေါင်းလိုက်တော့အာယုတူတယ်ဧကနဲ့ဝိထုနဲ့ပေါင်းလိုက်တော့မိယာတူတယ်ဒါကြောင့်ဒီနေရာမှာစေတသိက်လို့သိနိုင်ချောင်းဆိုတာဘာတွေနဲ့တူတာလဲလို့ဒါစေတသိက်တွေရဲ့တူပုံဘာနဲ့တူပြီးတော့ဖြစ်တာလဲဘာနဲ့တူပြီးချုပ်တာလဲဘာနဲ့အာယုံတူတာလဲဘာနဲ့မိယာတူတာလဲလို့ပြောတဲ့အခါမှာစေတသိက်ကဆိုတဲ့ definition ကယူလိုက်တဲ့အခါစိတ်နဲ့အတူဖြစ်တတ်တယ်ချုပ်တတ်တယ်စိတ်ကိုမှီပြီးတော့စိတ်ကိုချေလဲတာကိုစေတသိက်ကစေတသိက်ဆိုတာစိတ်ကိုမှီထားရတယ်ဒါဆိုရင်အတူဖြစ်တယ်အတူချုပ်တယ်အာယုံတူတယ်မိယာတူတယ်ဆိုတာစိတ်မရှိရင်ဖြစ်လို့မရဘူးဒါကြောင့်အတူဖြစ်ပါတယ်အတူချုပ်ပါတယ်အာယုံတူပါတယ်မိယာတူပါတယ်ဆိုတာဘသူတွေနဲ့ဘယ်တရားတွေနဲ့အတူလဲလို့ပြောလိုက်တော့စိတ်နဲ့ဒါကြောင့်ကျမတို့က definition ယူလိုက်တဲ့အခါမှာဧကုတ်ပါဒစိတ်နှင့်ဆိုတဲ့စကားလုံးတွေတောက်လျှောက်ပါသွားမယ်စိတ်နှင့်အတူစိတ်နှင့်အတူစိတ်နှင့်အတူသွားတော့မှာတောက်လျှောက်ဒါကြောင့်ဧကုတ်ပါဒစိတ်နှင့်အတူဖြစ်ခြင်းဧကနိရောဓစိတ်နှင့်အတူချုပ်ခြင်းဧကရမဏစိတ်နှင့်အာယုတူခြင်းဧကဝိတုကအရင်တော့ကတော့ကျမတို့အဘိဓမ္မာတန်ရိုးရိုးတန်းနေတင်ညတဲ့အခါမှာအချိန်ကာလကလည်းကန့်သက်ချက်ရှိထားတယ်။ကျမတို့စာမွေးလိမိတ်ကလည်းရှိထားတာဖြစ်တဲ့အတွက်ကြောင့်ကျမတို့ဒီလောက်အသေးမစိတ်ဘူးပေါ့။အခုဆိုဓမ္မမေးရွှေတို့ဒါအဘိဓမ္မာ9ကျမ်းတော့မဟုတ်ပေမဲ့9ကျမ်းကိုအကျဉ်းချုပ်ထားတဲ့အဘိဓမ္မထသင်္ဃဟကိုဓမ္မမေးရွှေတို့ဒီအပိုင်းလေးကပိုင်ပိုင်နိုင်နိုင်ပေါ့နော်။စိတ်ပိုင်းဆိုလဲစိတ်ကတက်သွားမယ်။စေတသိက်ပိုင်းဆိုလဲစေတသိက်ကတက်သွားအောင်ဒီကျမတို့စူးစမ်းပေးသွားမယ်။အဲ့ဒီနေရာမှာပရိယတ်တင်စင်ပိုင်းလည်းတက်ရမယ်ကျင့်စင်ပိုင်းလည်းခန္ဓာနဲ့တိုက်ပြီးတော့သိသွားရမယ်เนาะဒီပိုင်းလေးတွေဒီကျမတို့ရည်ရွယ်ပါတယ်နောက်တစ်ခုအင်မတန်ကိုတဖြည်းဖြည်းနဲ့တိမ်မြုပ်လာပြီဖြစ်တဲ့တယုတ်ခွဲပညာလေးတွေလည်းပြန်ဖော်ထုတ်ချင်တာပါတယ်ဒါတယုတ်ခွဲပညာတွေကဆာမွေးအပရိုချ်တွေနဲ့လာကြတဲ့အခါမှာဆာမီးဘွဲဆိုတာအခုနောက်ပိုင်းတွေကသဘောတရားတွေဆန်လာကြတယ်သဘောတရားတွေဆန်လာကြတဲ့အတွက်ကြောင့်တယုတ်ပိုင်းတွေကတိတ်မပါလာတော့နော်အဲ့ဒီမှာသဘောတရားလေးတွေယူပြီးတော့ဉာဏ်လေးတွေကွန့်အောင်မြင်ကွင်းမြင်ကွင်းသဘောလေးတွေပေါ့နော်လောကမှာရှိတဲ့ဖြစ်ရတဲ့နဲ့ကျမတို့ခန့်ဟလာတွာလာလှုပ်ရှားရတဲ့တရားအဘိဓမ္မာနဲ့ဆိုင်ရင်အဘိဓမ္မာမြင်ကွင်းပိုင်းအတ္တိကာနဲ့ဆိုင်ရင်အတ္တိကာမြင်ကွင်းပိုင်းအဲ့လိုမြင်ကွင်းမြင်ကွင်းအပေါ်ယံလေးတွေမေးလာတဲ့အခါသယုတ်ပညာတဖြည်းဖြည်းချင်းမြုပ်သွားတယ်ဒါကြောင့်အဲ့ဒီသယုတ်ပညာမြုပ်လေလေအထက်အဘိဓမ္မာကျမ်းကြီးတွေကိုတက်ဖို့ဆိုတာခက်လေလေပဲခရင်ခရင်နဲ့ပဲနောက်ပိုင်းပဋ္ဌာန်းတွေကွယ်သွားတော့မယ်အဘိဓမ္မာခုနှစ်ကျမ်းရဲ့နောက်ဆုံးကျမ်းဖြစ်တဲ့ပဋ္ဌံကျမ်းကြီးတွေ꿰မယ်ပဋ္ဌံကျမ်းကြီးတွေကနေအစင်အစင်ဓမ္မသင်္ကနီဝီပင်ဓာတုကထာဟလာကထာဝိထုပုဂ္ဂလပညာယမိုက်ပဋ္ဌံဆိုပြီးတော့အစင်အစင်ပြန်ပြီးတော့နောက်ဆုံး
ဓမ္မတင်ကနေကျမ်းမှာနောက်ဆုံး क्वे သွားမယ်အဘိဓမ္မာကျမ်း क्वे သွားပြီးပြီဆိုရင်တုတ်တန်တွေ क्वे တော့မယ်တုတ်တန်တွေလည်းတစ်ဆင့်တစ်ဆင့်နဲ့ क्वे သွားမယ်နောက်ဆုံးဝီနည်းတွေ क्वे သွားမယ်ဝီနည်းပါ क्वे ပြီဆိုရင်ယဟန်ရှင်လူတွေကျင့်ရမယ်အကျင့်တွေမရှိတော့ဘူးเนาะဒါကြောင့်ကျင့်ဖို့ပฏิบัติတွေလည်း क्वे ပြန်တယ်ပရိယတ် क्वे ရင်ပฏิบัติ क्वे တော့မယ်ပฏิบัติ क्वे ပြီဆိုတဲ့နောက်တော့အကျိုးကျေးဇူးဖြစ်တဲ့ဇန်တို့ဘိညင်းတို့မဲ့တို့ဖိုးတို့နိဗ္ဗာန်တို့ဒီတရားတွေရဖို့မလွယ်တော့ဘူးဒါကြောင့်မြတ်စွာဘုရားဟောထားတဲ့အဆုံးအမသာသနာတိပရိယတ်တိသာသနာပฏิပတ်တိသာသနာပရိဝေဒသာသနာရေလို့သာသနာ၃ပါးရှိတဲ့နေရာမှာအရင်ဆုံး꿰ပသွားမှသည်ဓမ္မမေဆွေများပရိယတ်တာ꿰ရင်အစဉ်စဉ် 꿰မလားမ 꿰ဘူးလားဒါကြောင့်ကျမတို့သာသနာမ 꿰 ရင်အရှိတည်တဲ့မို့ဒီတရားတွေသင်နေကြရမယ်အဲ့ဒီမှာလဲပရိယတ်တွေမ 꿰ပဖို့ဆိုအဘိဓမ္မာဒေသနာကိုသင်ကြမယ်ဆိုရင်တယုတ်ဒီအရန်အရေးကြီးပါတယ်ဒါကြောင့်ကျမတို့တေယုတ်ပညာလေးတွေလဲခုဘိဓမ္မာသင်စေပုဂ္ဂိုလ်တွေရှိကြတယ်သင်ပြီးတော့ခုကျမတို့ဒီကကျော်တန်းနေဘိဓမ္မာဂုံတုဆောင်ဆိုတဲ့ဒီကကျော်တန်းနေနောက်တကဝီသုဒ္ဓိမဲ့တန်းနေအထိတက်နေကြတဲ့ပုဂ္ဂိုလ်တွေလဲပါနေကြပြီဒါမှမဟုတ်အထက်အဘိဓမ္မာကျမ်းရင်းကြီးတွေအထိသင်နေကြတဲ့သူတွေလဲပါလာကြပါပြီသို့တော်လဲတေယုတ်ခြေကံမပါရင်အထက်တက်တဲ့နေရာမှာအင်မတန်ခက်ပါလိမ့်မယ်ဒါကြောင့်ဓမ္မမေရှိတို့ကိုကျမလဲအသက်ရှင်နေသေးတဲ့၍ကျမ်းလဲကျမ်းမာနေသေးတဲ့လှုပ်လဲလှုပ်နိုင်စွမ်းရှိတဲ့အခိုက်ကလေးမှာဒါလေးကိုပြန်ဖော်ထုတ်ပြီးစူးစမ်းခဲ့တာပါပဲဒါလေးတွေဒီကြံ့ရင်ခဲ့မှာပါပဲကျမတို့သေခြင်းသေသွားမယ်မရှိတော့ရင်လည်းမရှိတော့တဲ့အနေအထားမှာလုံနိုင်စွမ်းမရှိတော့တဲ့အနေအထားလည်းဒါလေးတွေကြံ့ခဲ့စေခြင်းတလို့ဓမ္မမိတ်ဆွေများလည်းဆက်တက်တဲ့အခါမှာဒါတွေအထောက်အကူကောင်းဖြစ်ပါစေဒါတွေအားလုံးဒီဓမ္မမိတ်ဆွေတို့ကျမတို့ရဲ့ရည်မှန်းထားတဲ့အရဟတမေအရဟတဖို့တိုင်ဉာဏ်နာဖြစ်တဲ့အထိဒါအထောက်အကူဖြစ်သွားလိမ့်မယ်ဒီယဟန်နာဖြစ်ရင်လည်းဒီကျေးဇူးတရားတွေသည်ယောယောယဟန္တာမဟုတ်ဘဲနဲ့ပဋိတန်ပိတပတ္တယဟန္တာဆိုရယ်ပဋိတန်ပိတဉာဏ်တွေကိုရရှိတော့အင်မတန်ဖရာတစုတစုသာသနာမှာရှားပါသောယဟန္တာအဖြစ်ကိုရောက်ရှိသွားမှာပဲဒါကြောင့်အခုပင်မန်းခံလိုက်ပါအခုပင်မန်းခံရင်နောက်ပိုင်းသက်တာမယ်အခုပင်မန်းမခံရင်နောက်တစ်ခေါက်ပြန်ပင်ပန်းကြရအောင်မယ်ဂျားထဲမှာလဲကျမတို့ကိုအမြဲတမ်းကျမတို့နဲ့လက်တွဲပြီးတော့ကျမတို့ကိုအမြဲတမ်းဒုက္ခပေးနေတဲ့တရားစိုးကြီးဖြစ်တဲ့အဝိဇ္ဇာဆိုတဲ့တရားစိုးကြီးကအမျက်ရှိနေတာမသိအောင်ဖုံးတော့မှာဟုတ်လားဒါကြောင့်ဒီနေရာမှာအပင်ပန်းခံပြီးစူးစမ်းကြရအောင်ကဲဓမ္မမိတ်ဆွေတို့တွေလည်းအချိန်ပေးပြီးတော့เนาะသင်ယူတာကျွန်မကျေးဇူးအင်မတန်တင်ပါတယ်ကျွန်မတို့လည်းတက်နိုင်တဲ့လောက်ကျေးဇူးဟာလာဒါကိုစူးစမ်းကြမယ်အခုအချိန်ဆိုရင်ကျွန်မတို့စာမေးဝဲဝင်သင်တန်းတွေကစာမွက်တော်တော်နီးလာကြပြီဒီမှာ revision class တွေဆိုကျွန်မတို့စရတော့မယ်ဒါပေမဲ့ကျွန်မစဉ်းစားတယ် revision class တွေနဲ့ဆို novemberဒီဇင်ဘာနှစ်လကျွန်မတို့အင်မတန်ပင်ပန်းနဲ့လာတယ်။ကျွန်မဆိုရင်စာသင်ချိန်တွေတောက်လျှောက်ဖြစ်သွားပြီ။ရန်ကုန်ရောပဲခူးရောကူးနေရပြီဆိုတော့ဒီအချိန်မှာဒီသင်တန်းကိုခဏနားရင်ကောင်းမလားတော့စဉ်းစားသေးတယ်။နောက်တော့သင်တန်းကိုခဏနားလိုက်ပြီဆိုရင်ခါးဆက်ကလည်းပြန်ပြက်အောင်မယ်။နောက်ဒါကြောင့်ကဲဒီသင်တန်းလေးကတော့ဒီတိုင်းလေးပဲသွားကြမယ်။စာမွေးဝင်သင်တန်းရှိတဲ့သူတွေကတော့ကိုယ်စာကိုကြက်ကြပေါ့နော်။ဒါလည်းမှတ်တမ်းဂွေတွေကြံရင်ခဲ့မှာဆိုတော့အခွေနဲ့ပြန်လေးလာကိုစာမေးပဲဒါမှမဟုတ်ရင်လေစာမွေးချိန်ကသူ့အတူတက္ကနာဒီချိန်လဲဒီတိုင်းနေကုံမဲ့ဒူဒူတော့ဟလာအိမ်ငယ်ငိုက်မယ်စာလဲကြက်ဖြစ်မယ်မဒူဒူမဟုတ်ရင်တော့ဒီလာရင်အကျိုးရှိသွားမှာပေါ့နော်အဲ့လိုပုံစံနဲ့သွားကြစို့ကဲဒါဆိုရင်စိတ်ကိုမိပြီးတော့စိတ်ကိုချေလေတတ်ပြီးတော့စိတ်နဲ့အတူဖြစ်အတူချုပ်အာယုံဒူမိယာဒူသောအမှတ်အသားလက္ခဏာရှိသောစေတသိက်သဘောတရားပေါင်းမိများရှိပါသနည်းလို့မေးရင်50နဲ့အဲ့ဒီစေတသိက်52ပါးကိုအဓိကအုပ်စုရေဘယ်နှအုပ်စုခွဲပါမလဲ3အုပ်စု3အုပ်စုမှာမကောင်းတဲ့စိတ်တွေဖြစ်သွားအောင်စိတ်ကိုမီပြီးတော့စိတ်တွေကိုမကောင်းသွားအောင်အပြည့်ရှိအောင်ခြေလေတဲ့အုပ်စုကိုကျွန်မမေးတာကတေချာနားစိတ်ထောင်မှစိတ်ကိုမီပြီးတော့စိတ်တွေကိုမကောင်းတဲ့စိတ်တွေဖြစ်သွားအောင်အပြည့်ရှိတဲ့စိတ်တွေဖြစ်သွားအောင်ညှဉ်းနွမ်းသွားအောင်ခြေလေသောစေတသိက်အုပ်စုအကုသိုလ်စေသိက်ဟလာဘယ်နှပါလဲ14ပါရှိတယ်စိတ်တွေကိုမီပြီးတော့ချေလေတဲ့နေရာမှာစိတ်တွေကိုကောင်းမွန်သွားအောင်တည်တည်သွားအောင်ညံ့ညက်သွားအောင်ဖြူစင်သွားအောင်နောက်ဆုံးမက်ဖို့နိဗ္ဗာန်တိုင်အောင်ရောက်ရှိသွားအောင်เนาะချေလေတဲ့သောစေသိက်အုပ်စုကဘောဂနာစေသိက်အုပ်စုဘယ်နှပါလဲ20နဲ့အဲ့ဒီအကုသိုလ်စိတ်တွေမှာရောဘောဂနာစိတ်တွေမှာရောစိတ်ကောင်းတွေရောစိတ်ဆိုးတွေရောနှမျိုးစလုံးမှာချေလေပြီးတော့မိပြီးတော့ရှင်နိုင်စွမ်းနဲ့เนาะစေတသိက်အုပ်စုကအညတမန်းစေတသိက်အုပ်စုရေအတွက်နဲ့ပြောကြည့်အောင်အကုသိုလ်စေတသိက်ပေါင်း14ပါးဘောဂနာစေတသိက်ပေါင်း25ပါး
Inya taman se dey bang. Se ni ne biyo yin na inya taman wo gong long ne xin lu xin zong biyo ke le. Dame osu ni ne yu inya taman alu ne sign ne adre. Tamaru wa agudo se dey da osu yin ji me. Tobana se dey da osu ji me. Naku bang ne xin ne ne inya taman se dey osu nao ma ji ja su ye. Hobi no. Naruku wa lue yang ji ya a. Se dey go mi biro se go che le ra se dey lu biyo le ni ama. Se dey go ma gong doa a. Nyin nuan doa a. อภิชิตัวอ๋อเฉเลเรอกุโตเสดตึกโตจาบาใส่ผิดตัวมะอกุโตใส่ผิดมาบ่ถ้าสุตบอเตยาเนี่ยจิตัวล่ะอกุโตเสดตึกปองบลาสิเลตุเฉเลไล่ผิดล่ะมะเปียงเลตัวมะใส่ดิเสนะบาเบใส่เลอกุโตใส่เสนะบาเวตมาเมสวยเมียจมารุเนเนเลใส่ใบเนี่ยหน่วยบิเปียวจิอ๋อใส่สู่ราตุยตะเตตุตบอเนี่ยหะ ဘူးရဲ့အကြောင်းတရားမှာမရှိဘဲနဲ့ဖြစ်လာတာလည်းမဟုတ်စိတ်ဆိုတာတစုံတစ်ခုတော့တစုံတစ်ယောက်တော့ပျောကဖန်သီးမှုကြောင့်ဖြစ်လာတာမျိုးလေမဟုတ်ဘူးစိတ်ဆိုတာအာယုံနဲ့ဓာရတက်ရင်လည်းဖြစ်ပါတယ်အတိတ်ကံကြောင့်လည်းဖြစ်ပါတယ်လို့ပြောသွားပြီအတိတ်ကံကြောင့်ဖြစ်တဲ့စိတ်တွေကဘဝမှာသုံးမျိုးပဲရှိမယ်ဘဝအစဖြစ်တဲ့ပဋိသင်္ဍေစိတ်ရတာလည်းဘဝကြီးကိုဒီတန်းအောင်ဆောင်ရှ
မှာအတိတ်ကမိမိပြုခဲ့တဲ့ကံတွေပေါ်မူတည်ပြီးတော့ဖြစ်လာကြတဲ့အတွက်ကြောင့်ဒီစိတ်သုံးမျိုးကပြင်လို့မရအောင်ဒါဆိုရင်အဲ့ဒီစိတ်သုံးမျိုးကလွင့်ရင်ကျန်တဲ့စိတ်တွေဒီအာယုန်နဲ့ဓွာရတိုင်ဖြစ်ကြတယ်ဆိုတော့ကျမတို့ဓမ္မမိတ်ဆွေအားလုံးရဲ့တန်တန်မှာဓွာရ6ပါးရှိပြီးသားသကုဓွာရဆိုတဲ့သကုပတာရဆိုတဲ့မျက်စိအကြည့်ယုတ်သောတာဓွာရဆိုတဲ့သောတာဝိညာဉ်စိတ်စေတသိက်တွေဖြစ်နိုင်တဲ့သောတာပတာရယုတ်တွေဂါဏပတာရယုတ်တွေဇိန်ဝါပတာရယုတ်တွေကာယပတာရယုတ်တွေပေါင်းလိုက်မယ်ဆိုပတာရဆိုတဲ့အကြည့်ယုတ်၅ပါးသူတို့သည်ညင်သိစိတ်အစရှိတဲ့စိတ်တွေရဲ့ဖြစ်ကြောင်းဖြစ်တဲ့အကြောင်းဓွာရလို့သုံးလိုက်တော့သကုဓွာရသောတာဓွာရဂါဏဓွာရဇိန်ဝါဓွာရကာယဓွာရရဲ့ကျန်တဲ့တွေးစိတ်တွေကျန်စိတ်တွေဖြစ်နိုင်ဖို့ဆိုတာလက်ရှိအတိတ်ကံကြောင့်ဖြစ်တဲ့စိတ်မှာပဋိသင်္ဍေစိတ်ကဖြစ်ပြီးသွားပြီ။ပြန်မဖြစ်ရုံထုံးစံမရှိဒီတဘွားအတွက်သုရိစိတ်ကလည်းမဖြစ်သေးဘူးကံမကုန်ရင်အခုလက်ရှိရှိနေမှာဘဝင်စိတ်အဲ့ဒီဘဝင်စိတ်မှာမှအာယုန်နဲ့ဓွာရတိုက်ရင်ပြောင်းသွားမယ်နောက်ဆုံးဘဝင်စိတ်ကိုဘဝင်ကုပိစေတာလို့သုံးတယ်ဒါနောက်ပိုင်းသင်ရလိမ့်မယ်အဲ့ဒီဘဝင်ကုပိစေတာစိတ်ဒီကျမတို့ရဲ့နာမည်ကျော်မနောဓွာရပဲဟုတ်ပြီနော်ဒါကြောင့်အဲ့ဒီမနောဓွာရနဲ့မနောဓွာရဆိုပြီးဓွာရ6ခုရှိတဲ့အထဲမှာသကုဓွာရဆိုတဲ့သကုပတာရလက္ခဏာမှာရူပယုံသောတဓွာရလက္ခဏာမှာကတတယုံဂါဏဓွာရလက္ခဏာမှာကအနံ့ဆိုတဲ့ကန္တာယုံဇိန်ဝဓွာရမှာလက္ခဏာမှာဇိန်ဝပတာရလက္ခဏာမှာရတယုံဆိုတဲ့အယတာဟလားအယတာဆိုတဲ့ရတယုံကာယဓွာရဆိုတဲ့ကာယပတာရလက္ခဏာမှာပူတယ်အေးတယ်ဆိုတဲ့တေဇောမာလာပြော့လားဆိုတဲ့ပထဝီလှူရှားနေသလားထောက်ကန်တောင်းတင်းနေသလားဆိုတဲ့ဝါယောဒီသုံးပါးသောတွေ့အထိကိုဒါဒီကာယပတာရလက်ခံဒီမနောဓွာရဆိုတဲ့ဘဝင်စိတ်တို့ရဲ့အဆုံးဖြစ်တဲ့ဘဝင်ကုပိစေတဆိုတဲ့နောက်ဆုံးဘဝင်စိတ်ပေါ့ဘဝင်စိတ်တွေဆုံးရင်ဝိသိစိတ်စတော့မှာပေါ့ဟုတ်ပြီနော်အာယုန်နဲ့ဓွာရတိုက်တဲ့စိတ်ကိုဝိသိစိတ်လို့သုံးတယ်ဒါစိတ်ရဲ့ပုံစံဒါကိုခုကြားမှုအောင်မဲနားထောင်တာဒီဟာကိုပိုနားလည်အောင်ဝိသိစိတ်ဆိုပြီးဝိသိပိုင်းဆိုသိကြသိအောင်မှာအခုစိတ်ရဲ့ပုံစံကိုနှစ်မျိုးခွဲပြတယ်အဲ့ဒီတော့ဒီမနောဓွာရကတော့ဘာယုံနေလက်ခံလဲဆိုခုနကသကုပတာရလက်ခံနေအစိရူပါယုံနေသူကဆက်ယူမယ်သောတာဓွာရလက်ခံထားတဲ့တတယုံလည်းသူကလက်ခံတယ်ဒီလိုပစ္စုပန်ထင်ရှားရှိတဲ့အစိရင်တန်အနံ့ရတာအတွေ့အထိကိုလက်ခံယုံနေမကောက်ပြီးခဲ့တဲ့ကြားခဲ့တဲ့မြင်ခဲ့ဘူးတဲ့တွေ့ခဲ့ဘူးတဲ့ကြားခဲ့ဘူးတဲ့အတိတ်ပင်စာယုံလည်းလက်ခံတယ်သူကဒါအပြင်မလာသေးတာတွေကိုလည်းလက်ခံနိုင်တဲ့အပြင်ဒါကလွဲရဲ့ကြံတဲ့သိပွေသဘောတရားအမျိုးမျိုးကိုလည်းမနောတော်ရာကလက်ခံကြတယ်အဲ့ဒီတော့အဲ့ဒီလိုဓွာရတွေနဲ့အာယုန်တွေနဲ့တိုက်လာရင်ကျမတို့ဟာစိတ်အစဉ်တန်းနေဖြစ်ကြတယ်သကုဓွာရနဲ့ရူပါယုန်တိုက်ရင်မြင်သိစိတ်သောတဓွာရနဲ့တတယုန်တိုက်တိုင်းကြားသိစိတ်ဒါကအကျဉ်းတယ်ဒီမြင်သိစိတ်ကြားသိစိတ်တွေဖြစ်တာမဟုတ်တခြားစိတ်တွေလည်းဖြစ်သေးတယ်ဆိုတာကိုလည်းကျမတို့ဝီတိဘိုင်းဆိုတိကျဖျားကတပိညုတညံတော်ရဲ့အစွမ်းနဲ့ဟောပြတာကိုကျမတို့သင်ခွင့်နားလည်ခွင့်ရမယ်ကိုညံနဲ့တော့ဘလို့မှဒီလိုခွဲခြမ်းခြင်းမရှိနိုင်ကျမတို့လူဘိန်းလိုပဲပြောရင်အခုကျမရဲ့အစေရူပါယုံနဲ့ဓမ္မမိတ်ဆွေတို့ရဲ့သကုပတာရတိုက်လိုက်ရင်မြင်တာပဲဖြစ်နေတာပေါ့ဘယ်သူမြင်နေလဲဆိုရင်ဆရာမကိုမြင်နေတယ်ပေါ့ဒီလောက်ထိသိမယ်တကယ်မြင်သိစိတ်ကဘယ်သူကိုမြင်နေဆိုတဲ့အထိမသိဘူး
不都个面呢？说嘞，身体对啦，面对是一路冇到。那脑受伤的身体多好嘛？啊，那里个接触到些面刷片，接触到讲对个，他为咩面来的那样嘛？这个多啦呢，如果在面呢不，面呢是撇的不？啊，你面呢是也闹嘛？哪来的喏？这些讲来的喏，说嘞，如今呢是你得的是来表哪里？把伊们那么的有记录没啊？把我说嘞是来表多的？啊，你谁的家咯？人世家世得得，好多别呢，提世的家咯，高呢都无上瘾，孤独世，嘛高呢都无上瘾，阿孤独世，阿你嘛阿孤独世，罗巴世的罗巴世的，表多呀啦，提阿孤独世的对的，车来来路，他说因，抓到超过是阿用超巴拉带，世超牛为匹马啵，十个为年收嘞，年底世，多大为年收嘞，加底世，干那为年收嘞，年底世，沙底世，地底世，锥底世，尖底世，第哪个也来罢了。阿里也闹嘛，罗巴说的，罗金说的，罗巴说的，马杰那说的，摩阿说的说的，阿里罗巴妈妈悠悠罗巴，马后边呢，过来打多少年来呀路，马杰那的罗巴，过来呀要多少年来的看嘛，过嘛要嘛说比罗，哎啦，马杰那的罗巴，年来的亲家嘛，俺们后头农民来进路，闹大批的罗巴。年来多嘛，俺老的那么老批包路，批多少来罗巴，罗巴说的，马杰那说妈妈。这个里的怪多啦嘞，不都讲嘞说，还是多少岁的来吧，才来来路嘞。现在喏，你那谁妈妈，如今来讲，哪来讲路？今年你啦，老爸得得，阿里妈妈，阿里路明年来不嘛？俺路牛了，媳妇在那度的呀，这老大娘说么？今年，这如今这么的谁嘛？汤老母都不巴拉拉来死的，大家嘛俺大，大家嘛俺就是，大家嘛俺家。在这边，虽然说这段的老板呢对他来说，他叫做对的，他叫表姐那个，年岁加岁这个，这哪里闹嘛？前来来的阿古都是这个里的表出来多呀了，不都奥数叫来说，阿古都是的。哎，你年来岁妈妈，年来的阿婆妈的，不比鸡牛比肉，路没黑，站没黑，说来说的好，他大家前来来的呢，闹嘛？阿老板的阿老板的表哪让我们修了？年来的呢，铺来的不？铺来的呢，金牛的身体表哪有呢？么价位呢？俺大那比我马位，俺了这里边是有派出来他路么？媳妇快比了白马位，你得着我且看为阿老吧。年少的呀，铺位年少的呀，这家伙家来的家底子，你家底子你也拿过妈妈。哎，俺路来地拉扫地有马位，嘿，为了地里表哪边的？好啦，哎，俺路的没打不好马位，阿老大。哦，有奶奶没死吧啦？俺都是把腰夹没嘛，不过得着娃没死吧啦？阿毛哈，我吃多便没？但那是呀，刚来点，给呀，姑爷我妈呗，可肉呢？可肉打落来没？哪路上没皮肤？我没有多便呢，没地的。哦，地呗，到了半岁的对的，车来来人呢，把皮多嘞。姑那个年岁加岁数嘞，多少超过去，还有超过那代人，谁超牛的这个皮啊？哎，你谁超牛的闹嘛？阿姑都谁的？地沟里牛少？孤独谁的地沟里没有走？阿孤独孤独路也周围边没有走。太阳也很大的在咯，格里呀，地路的表嘛，谁个没比着？谁个切来的？谁的对的招啥？然后你拉嘛，然后对那人呢？对那人呢？那姑娘接多了嘛？啥咯？地下的嘛？啊，毛毛啊，谁的对属于阿孤独谁生的娃呢？先嘛着，对又呗，对又呗，爸妈没有。老爸说的对的，老母说十八年生，阿老爸叫了多不那岁子，俺说哥哥说的呢，先买，哎，你讲的老板讲，看哪那在，故阿老爸说的对的，多不那岁子，俺说哥哥说的呢，先来说，现在面都有工厂也培养好别他了，反正来说，别的嘛都要好的那样嘛，不过打着我阿老爷路在我们来着，现在他妈的把我阿高老我们说培养好别了嘛。好别来追，大家是个对的，俺是哥哥是的，平常呢路标平没，怎么路嘛？大家平常的，俺是哥哥是的，白皮棒没，怎么路呢？塞呢？谁说这卡片是谁白乌？估计马路大家的呀，平的比说，怎么路嘛？谁没平的乌啦？估计要培养嘞，为的嘛？培养有你嘞，哎，你培养他是好别你嘞，这生命好别你嘞，怎么不嘛嘞？怎么没收入有你没？这个怎么说？先生好给的，但俺说先都面子的，你讲我就做的，先都老大个啥？你讲就三个月的，我们用了，用面都包里撇了。以前嘛，怎么说也是个例子，骨头碎皮撇的嘛不？骨头碎手，怎么说呢？谁呢？包那谁进？俺是哥哥是弟弟呀，八百撇嘛，马哈骨头百撇嘛不？他们马哈骨头啊，十八岁的啊，十八六撇你们拉路进来，
เดียวเดียวมาดูวันนี้วันตาตะโบรีเนี่ยกูตัวพี่นี่เลยตัวต้อมนันตาเนี่ยเนี่ยสิเนี่ยยานันตันเบียวเท่เท่ตันตันกูตะโบรีจ้าพี่เจนนี่เลยอาติงคาริกะก็ว่ากูมันเน้นโน้ตสอนเนี่ยยังตาติงคาริกะที่ตะโบรีดีกรีเลยกวยตัวเลยไหมเข้าบ้านแล้วจ้าตาจ้าจีโน่ดูจีนดูไหมที่เด็กเสียเช่นบาลูเลยสุดตาจ้าดีกรีมาดูโลแต่ดีกรีมาดูโล ที่เรียกว่าจะบาดีกรีมาดูโลอาลอบาอาโดดาดีกรีมาดูโลดาลีดีเดียดาตีละมาเลยเอ็มเดมชูเซเน่ตีละยูยูตีละเซเน่เน่ตีละตีละมีกามาจากกวยองมามากวยดาเลดีกรีเดกวาโกโลโซดาจาวดีเนียมาเปลวเอดีกรีกวาโอโนฮัลล่าตัวรบาเดตัดเดดูเน่ตัวรบาเดตัดเดตัดเชิงอ่ะชาวเน่ดูเน่เซเชิงกวยเดลูเวดาบาจังเลยตัวรบาเดตัดเดดูดาจา ตัวนี้เด็กกูแต่เชิงอ่ะชาวไร่ด่ากันวิ่งดีบ้าจังเลยอาโดดาพิจารณาหรอฮะอสุกเวดหรือสิ่งใดมาเกี่ยวล่ะถ้าจังสิ่งใดสุดละสิ่งกูมีบีรอสิ่งกูเชิดอะไรที่จะมาวาลิวจวนจวนจีนจีนเนี่ยพิจารณาได้ใส่ในมือว่าถ้าเรื่องกูอลุกว่ามาทับบุ๋มลูกละมาเดี๋ยวนี้มายินบีมาไหมยินบีมาเดี๋ยวสามยินดีใจมาเลยยินดีใจมาเลยตีนยาสิมาด่าตีนยา ตีนยาเสร็จได้ดีเสร็จที่เสร็จก็เสร็จเดียร์นั่นเสร็จเนี่ยมันชิวละยินดีเสร็จสักคู่วันยินเสร็จสักคู่วันยินเสร็จมาตีนยามาเบาละจ้าเย็นเนี่ยอ๋อปาราเวอันนั้นดีเนี่ยอ๋อแต่ยังจะมาเรื่องยินเนี่ยเลยดีบ่กูมาเลยด่าสิเลยดีสโลว์เลยมาเลยด่ามันชิวละเสียมาดอกเข็มละดีเนี่ยเสียมาดอกเข็มยาดีเนี่ยสวยเลยจะมาไม่ใช่เรื่องยินเลยด่าเนี่ยด่าดีดอกเข็มละดีละดอกเข็มยาดีละนั่นไม่ใช่ล้านเนี่ยมีอะไรกว่ามาเลย ทำไมแม่ไม่ทาราดีทำไมไม่ใช่รู้เองมีเนี่ยยินดีใช่ไหมตีนยามแม่ไม่ทาละเอ้ตีนเป็นดีดีเลยส่วนยินดอกเข็มยาดีบ่เขาบุล่ะเอ้อะไรวะวะเพ่งเป็นส่วนยินดอกเข็มยาดีบ่ดิลูกแม่ที่เอามียาวละฮะอันนี้ลูกแม่ลูกเอามียาวละลูกเอ้ยยาละบ่ด่ากะถ้าเจ้าเนี่ยแม่นี่บ่เขาบีเนาะจะมาเลยตีนมาเป็นมาอูทำไมแม่ดอกเข็มยาดีเนี่ยดอกเข็มยาดีเนี่ยกวยยาเจ้ากะดอกเข็มยาดีเลยแม่มันจะได้เว้ทำไมสิบินตัวยินเนาะเอ้ดิลู
ตั้งแต่เราไม่เอาละอุปมาว่าแต่จังจังว่าเราเดี๋ยวเนี่ยเดี๋ยวมีมีเราไม่ได้เนี่ยมาทุจริตเช่นกูอยู่ไม่ได้เลยแต่เราเล่นมาถ้าเราไม่เชื่อละนั่งว่าโอ้สบายบ้านนั่งกันเดี๋ยวพี่สิบ้านนั่งกันถ้าจังบ้าเจ้าอะไรหรือไม่ไหนเลยสิเนี่ยจ้าดีใจมาเลยเช่นเนี่ย จะดีใจมาเลยเช่นเนี่ยนั่นดีใจซาดีใจที่ดีใจเดี๋ยวมาเอาไม่เชื่อละเชื่อเนี่ยมาเก่ามาหาคุณดูมาอ๋อเช่นนั้นเราอากุดูมาอ๋อถ้าจังตัวก็ไม่จ่ายเนี่ยมาคุณถ้าจะมาไม่เชื่อจะมาแต่งหัวใจเนี่ยไล่แม่เนี่ยบ่าวแม่เลยสิที่ยานเนี่ยไม่ได้ไปเปลี่ยนเลยแต่เช่นนั้นใจเนี่ยแต่เช่นนั้นไม่ได้อ๋อถ้าจังแต่งหัวเลยไม่จ่ายถ้าติญญาเนี่ยจะบ่าวถ้าจังไม่ได้เนี่ยมาที่ติญญาเนี่ยไม่ได้บ่าวมูดีบีโร ลาเรลูจะข้ามมาทาบุยน้องจะข้าเลยลาเรลูเวดัวมาเลยก้าวเนลูมาพูยเลยลีก้าวเนเวดาวสาวมาจอดเลยมาก้าวมูลูจะเข้ามามีเลยลีมาก้าวมูลูเวดัวติงไปจอดเลยที่เงี้ยรู้ไหมดูยันดีอยู่เลยนั่นเนลูมาทาเลยคลีดียาวกันเลยดาวสาวตรงเงี้ยนั่นมีดามะที่ยาดาวมาก้าวมูลูมาเดดัวเลยดูยันดีดีทาวราดูเจ ดูนี่นั่นยังกางไก่เด็ดดูนี่นั่นดูนี่ยาดาซาลายยังอีเลเล่เนี่ยพี่โอเล่เนี่ยเขาใจเดือดมาทำบุตรดูอะไรใจดาวถ้าติญญาเนี่ยจะบอกแต่จังติญญาดีอีนี่ทำไมเนี่ยมาปาร์เรียบยิ่งแต่ว่าใจดาวพี่เด็ดด้วยจังใจเดียวก้าวเนี่ยใจก็โซเล่ใจก็มาจากเนี่ยจะขาดเลยติญญาเปล่าจังโซเล่สิมาการบูรายอยู่มาหัวใจอยู่มาทายดาวเสาร์อีเดียนตัวลำตัวแต่จังอายุเท่ามาพี่โอเล่สิเลย แต่ช่วงลูจีเนียลูเบียวแต่แกลูจีเนียมาโม่ก็เลี้ยงจุดด้วยประมาณตัวว่าแต่ช่วงลูจีเนียอู้เรื่อยดูตัวเบียวท่าอันนี้เบียวเรื่อยสกาวเบียวรอเลยมาหัวตาตัวเบียวเลยเอร่าเป็นแม่บีน้าตาเปล่าเบียวเบียวเลยไม่ยาวรอบ่าวรูเบียวรำเชียวละเอ็ดจ้าเชี่ยพ่อยี่เลยพ่อยี่เลยพ่อเลยแต่แกรอเชี่ยพ่อยี่มาเชี่ยพ่อยี่มาหัวตาโม่เชี่ยลูเล็ดเลยดีได้ไหมเชี่ยคลีเลยเลยพอเลยเชี่ยสาวสาวไม่ทาย มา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 ได้อยู่สู้ท่าละจ้าเกวี่พี่เจ้าจะมาเอากูจะมาไม่เชื่อรู้ท่าดีง่าตาวะท่าดีง่าตมีวะท่าดีฮัลโหลง่าจะมีวะท่าดีง่าเอ็มง่าได้วะที่สวยเลยดีมาบ่าเลย
တကယ်ရှိတာယုတ်တရားနဲ့နန္တရားပါပဲယောက်ျားမိန်းမပုဂ္ဂိုလ်တော်ဘာလည်းမရှိပါဘူးငါတို့တော်ဘာယောက်ျားမိန်းမလည်းမရှိပါဘူးအဓိကကငါဆိုတာမရှိပါဘူးလို့ဟောတဲ့တရားနာခဲ့အောင်ပေမဲ့ကျမတို့တွေမှာအစွဲတွေကမှတ်တာတွေအာကြီးနေတော့ကြားခိုက်တော့လက်ခံတာပြီးတာနဲ့ပြန်ပြီးတော့သုံးလားမသုံးလားသုံးတယ်ဒါကြောင့်ကျမတို့အမြဲပြောလေးရှိတယ်ဟဲ့လားအမျိုးသားကြီးတယောက်ရိတ်တာဝင်လိုက်တော့တရားရိတ်တာမှာတော်တော်လေးကိုသူဝင်ခဲ့တယ်လာနေချီပြီးတော့ဝင်လာတယ်အဲတရားကလည်းနေတိုင်းနာတော့ငါမရှိဘူးအရေးကြီးတယ်ငါဆွဲဖြုတ်လို့ပြောလိုက်တော့ရိတ်တာထွက်လာတဲ့အတွက်ငါမလို့မတုံတော့ကျွန်တော်ရဲ့တမီးလေးတွေကျွန်တော်ရဲ့သားလေးတွေကျွန်တော်ထမင်းကျွေးပါအောင်ဘာလို့ဆိုငါ့ကိုထမင်းကျွေးငါသားငါသမီးလို့မတုံတော့ငါဆွဲပြုတ်သွားတာငါစားပါတုံးလေကျွန်တော်ပြောင်းတုံးတယ်အဲ့တဘောပဲဟုတ်လားမဟုတ်လားဒါကိုဆိုလိုနေတာပဲဒါကြောင့်တင်ညာရဲ့တဘာဝလဲတစ်ခေါက်မှတ်လိုက်ပြီးပြီဆိုရင်ပြည်ရွေးခက်သွားတဲ့အတွက်မှားမှားမှန်မှန်မှတ်ကြတဲ့အတွက်ဒါကိုနောက်ပိုင်းကျရင်တင်ညာသည်ဝိပန်လာတာတဲ့တင်ညာဝိပန်လာတာတင်ညာတွေဖောက်လဲဖောက်ပြန်ဟလာမှတ်တတ်တဲ့အပေါ်မှာကျမတို့တွေဒုက္ခတွေများလားမများဘူးလားဒါကြောင့်မြင်းမြေပုံနာ6ရောက်လိုပဲမှားမှားမှန်မှန်မှတ်တာလဲတင်ညာရဲ့အလုပ်ကောင်းတာလည်းမှတ်တယ်ဆိုးတာလည်းမှတ်တယ်ဆိုတာပြောကျင်တာတင်ညာသည်ဘယ်အုပ်စုတည်းရလဲဆိုတော့အညသမန်အုပ်စုမှာလို့ဒါကြောင့်အဲ့ဒီလိုအုပ်စုလိုက်ကလေးတွေကိုကျေးဇူးတော်ရှင်မြတ်စွာဘုရားဟောထားတဲ့အတွေ့စိတ်တွေကိုမကောင်းအောင်ခြေလဲတော့တအုပ်စုတို့သိကြကြရတယ်ကြည်ရင်နဲ့ဘာသိရမလဲအာဟုတုစေတသိက်တွေခြေလဲရင်ဘာစိတ်ပြောင်းသွားလဲမြင်စိတ်ကြားစိတ်တွေကနေအာဟုတုစေတသိက်ခြေလဲလိုက်တာနဲ့အဲ့ဒီမြင်စိတ်ကြားစိတ်တို့သည်အာဟုတုစိတ်ပြောင်းသွားတယ်လောဘခြေလဲလိုက်ရင်လောဘမှုစိတ်ပြောင်းသွားမယ်ဒေါသအုပ်စုခြေလဲလိုက်ရင်ညင်စိတ်ကြားစိတ်ကနေညင်ရကြားရကနေဒေါသဒေါသမှုစိတ်ပြောင်းသွားတာဆိုရင်ဒေါသအုပ်စုခြေလဲလိုက်လို့ဆိုတာကွာအရင်တော့ဟောမသိဘူးဒေါသထွက်တယ်ပဲသိတယ်အခုတင်လိုက်ရင်ဒေါသမှုစိတ်ဖြစ်လာအဲ့ဒီဒေါသမှုသည်ဘာစိတ်တိတ်ကြောင်လဲတေးကြလာတော့ဒေါသစိတ်တိတ်ကြောင်ဘာကြောင့်လဲဒေါသစိတ်တိတ်သည်ဒေါသမှုစိတ်နှစ်ပါးလုံးမှာရှင်လားမရှင်လားရှင်တဲ့နေရာမှာဘယ်လိုပုံစံထွက်ထွက်အမြဲရှင်နေနိယတနိယတယောဂီဟုတ်လားမဟုတ်ဘူးလားအဲအိတ်တာမစ္စရိယကုတ်ကုတ်ဆာတော့အနိယတဆိုတော့ကိုကဒေါသမှုစိတ်ဒေါသဖြစ်လာပြီဆိုရင်တော့ဒေါသဖြစ်မှန်းပဲသိတယ်အခုဒီဒီမှာတင်ပြီးသွားရင်အဲ့ဒေါသကိုတေယုခွဲလို့ရတယ်ဒီဒေါသမှုစိတ်ဖြစ်တာဒေါသစိတ်တိတ်ကြောင့်ဒီဖြစ်တဲ့ဒေါသတွေရိုးရိုးဖြစ်တာလားမနာလိုမှုနဲ့ရှင်လားနှမျောတာနဲ့ရှင်နေတာလားနောင်တနဲ့ရှင်လားဆိုတော့တေယုပြန်ခွဲလို့ရမရအဲ့ဒီလိုခွဲလို့ဒီဂရီခွဲလို့တတ်အောင်ဒီတယုတ်ကစက်ထားဖို့လိုမလို့လောဘမှုစိတ်ဖြစ်တယ်ဆိုတာရိုးရိုးပဲမှားရင်နဲ့ယူဆနဲ့ရှင်နဲ့လောဘမှုစိတ်က၄ပါမှားရင်နဲ့ယူဆနဲ့မရှင်တာ၄ပါအဲ့ဒီလောဘမှုစိတ်တိုင်းမှာလောဘကတော့ပါမှာပဲဒါပေမဲ့အဲ့ဒီလောဘဒီဂရီမှာအပြည့်ရှိမှန်းမသိပဲဖြစ်နေတယ်ဆိုရင်ဒိဋ္ဌိပါပါတယ်ထောင်လွားမှုနဲ့တဘာဖြစ်မာနပါဒီအရရဲ့ပင်ထားမှတယုတ်ခွဲလို့ရမရအဲ့ဒီလိုခွဲနိုင်အောင်ဘယ်အကုသို့စိတ်ဖြစ်ဖြစ်လောဘမှုဖြစ်ဖြစ်ဒေါသမှုဖြစ်ဖြစ်ဟဲ့လားအမှန်ကိုမသိဘူးငါမှအကုသို့ဖြစ်နေပါပေါ့လားအပြစ်ရှိနေပါပေါ့လားလောဘဒေါသဖြစ်တဲ့သူတိုင်းလေအပြစ်ဖြစ်နေပါပေါ့လားမကောင်းကျိုးတွေပေးတော့ပါမလားလို့သိလားမသိဘူးဘာလို့လဲချက်အကုသို့စိတ်ဖြစ်တိုင်းမောဟဖုံးထားတယ်ဒါကြောင့်လောဘဖြစ်ရတာလည်းမရှက်ပါဘူးဒေါသဖြစ်ရမှာလည်းမရှက်ပါဘူးဒါကြောင့်တစ်ခါလေမောဟကတိတ်အားကြီးနေတော့ဟလာကျွန်တော်တို့အမြဲပြောလေးရှိတယ်ခုခေတ်တော့သိမရှိပါဘူးမရှိတော့ဘူးထင်တာပေါ့နော်အရင်တော့ကျွန်တော်တို့လည်းငငယ်တုန်းကပေါ့လေဒီတဲ့ငယ်တဲ့အချိန်တော့ဟလာตาရေးတွေနာရေးတွေသွားလေးရှိကြတာပဲဟလာမင်္ဂလာဆောင်တို့ဘာတို့တွေလည်းသွားမှုပါတယ်နော်အခုနောက်ပိုင်းတော့မသွားတော့စနေတနင်္ဂနွေတွေနဲ့တိုက်လို့ရတော့ပိုတော့ဆိုးသွားသေးတယ်ဈာရဲဆိုလည်းမရှိရင်မသွားဖြစ်တော့အဲ့တော့သိမသိတော့အရင်တော့ကတော့အင်အားလိုက်တို့ဘာတို့ပေါ့နော်အခုခေတ်တွေဘာညာ trader တို့ဘာတို့စီဒိုနာတို့ဆိုတာသိမရောက်တော့ဘူးတော့သိမသိတော့ခုခေတ်တော့မသိဟိုးတုံးခေတ်နဲ့ပဲပြောမယ်ဟိုးတုံးကဒီလိုပဲမင်္ဂလာဆောင်ဘာညာသွားတယ်ဆိုဝိုင်းထဲမှာတဝိုင်းတဝိုင်းပေါ့နော်ဟိုကနေစားလို့ရပါပြီဆိုတော့မှစားတာပေါ့ဟုတ်တယ်လားဘာညာတွေလည်းသိတော့လည်းမကြည့်ကြပါဘူးအဲ့ဒီအချိန်မှာတွေ့ဘူးလားတွေ့ဘူးလားအာအပဏာနာလည်းဝစ်ထားတဲ့စိန်စတိုးကြီးတွေနဲ့စိန်လက်ကောက်ကြီးတွေနဲ့ဟဲ့လားဒီမှာစားရတော့မယ်ဆိုရင်ချွတ်ချွတ်အိတ်ကြီးဆွဲထောက်ပြီးတော့လေမစားတော့ဘူးမဟုတ်ဘူးလားဆိုကောက်ကဲ့ထည့်တာတွေ့ဘူးလားပဲဟုတ်တယ်လားဒါဆိုရင်ကြည့်ပါဦးသူတို့မစားဘူးလားဆိုစားဘူးသားပဲဒါပေမဲ့အိမ်ကမြည်လေးအတွက်အိမ်ကဘသူအတွက်ဘဝအတွက်ဆိုပြီးယူကြတဲ့နေရာမှာလောဘဖြစ်လာပြီအမှန်မမြင်ဘူးမောဟရှက်ဖို့ကောင်းတယ်ဆိုတာလေသူမသိတော့ဘူးတခါတလေနှုတ်ခွက်လေးနဲ့ကော်ဖီပါညာဆိုလဲသူ့ထဲကိုထည့်ချလိုက်တာအများကြီး
เจเน่ดูบาเน่ဖြစ်ွားမနော်တခြားတွေလည်းအများကြီးထဲ့တယ်စီးကြိုမရှိဘူးလားတော့မပြောတဲ့ဟာဆိုလိုတာလေတကယ်တမ်းပြောရင်ကိုယ်အိမ်မှာလည်းကိုစားနိုင်ပါလေဒါပေမဲ့ဒီလောဘကြိုးဆွဲလိုက်တော့မောဟလည်းပါတော့အိရိကရှေ့ရမှန်းလည်းမသိတော့ဟုတ်လားမဟုတ်လားအနုတ္တပကျောက်ရမှန်းလည်းမသိတော့ညာသွားပြီအမျိုးသမီးတွေဈေးဝယ်တယ်အစ်စ်တွေတောင်းတာမရှိဘူးလားဟိုကဈေးတယ်ကတားနေပါရဲ့နဲ့ကြက်သွုံနေပါလေချက်ရဲလဲနှစ်ဥသုံးဥထက်ထက်အတင်းထဲတာချက်ဟိုကမေတ္တာပို့ပြီးကြံရင်ခဲ့တာရောမရှိဘူးလားမပေးမနဲ့ယူရင်အဲ့ဒါအဋိဏဒါနပဲဒါလည်းမသိတော့ဘူးအနုတ္တပမကြောက်နိုင်တော့ဘာကြောက်လဲအမှန်မသိအောင်မောဟဆုံးလို့နေတာဒါဘယ်သူမှကဲရတာမဟုတ်ကျမတို့ရောမဖြစ်တတ်ဘူးလားအဲ့ဒီလိုဖြစ်အောင်လောဘမှုစိတ်ဖြစ်ရင်လဲမောစုလေးပါလိုက်မလိုက်ဒေါသမှုစိတ်ဖြစ်ရောလိုက်တာပဲဒေါသဖြစ်လာပြီဆိုကိုဒီဂရီကိုအစ်စ်နေလဲမသိတော့ဘူးလူလေကောင်လဲရှူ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 ဖြစ်လားမဖြစ်ဘူးလားမပြောသင့်တာတွေကိုပြောမိတော့မယ်ဝုန်းတိုင်းဝုန်းတိုင်းနေအမူအရာတွေလဲပါမယ်ဟာလာတခါလေကြားဘူးသားပဲတရားဟောရင်းနဲ့လေတရားဟောတဲ့ဆရာတော်ကြီးစိတ်တို့တော့ထွေးကန်နဲ့ကောက်ပေါက်တာတို့ဘာလို့ဆိုတာလဲဒေါသမှုစိတ်ဖြစ်လာရင်မောဟအာရိကဝင်တော်ပြောတာဒါကြောင့်ပုဂ္ဂိုလ်တ attva ဘယ်သူနဲ့မှမဆိုင်တရားစိုးတွေမြင်အောင်ကြည့်ရတယ်ဘယ်သူတွေမှဘာပဲဖြစ်ဖြစ်ကဲ့ရင်ဆရာလဲမရှိဘူးအဲ့ဒီတန်တန်မှာကြိုးဆွဲသွားတဲ့အကုသိုလ်ပဲညင်အောင်ကြည့်ပြီးငါမှဒီလိုမဖြစ်အောင်ကြိုးစားမယ်ဆိုရင်အကုသိုလ်ကိုအကြောင်းပြုရင်ကုသိုလ်ဖြစ်သွားလားမဖြစ်သွား။အော်ဒေါသတရားများဖြစ်ရင်ကြောက်ဖို့ကောင်းပါလား။အိပ်ပါဖြစ်လာရင်လည်းကြောက်ဖို့ကောင်းပါလား။မျက်စောင်းတထိုးထိုးနဲ့နှကန်းတလန်ပန်းတလန်နဲ့ပြောလားမပြောလား။အဲမင်းစရိယာသမားဆိုလဲတုံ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 နဲ့ဟိုကဖွက်လိုက်ဒီကဖွက်လိုက်ကိုရောမရှိဘူးလား။ရှိတယ်ဟုတ်တယ်လား။ကျေးဇူးတော်ရှင်ဗမောက္ခချုပ်ဆရာတော်ပြောရဟုတ်တယ်ထဲမှာလည်းပါတယ်လေယထာတွေပါလေစီဗဇကားတွေပါလေစီမစ္စရိယဘလောက်ပေါ်လဲဆိုရင်ကိုကနေရာရထားပြီဆိုနောက်လူထိုင်မှာဆိုလို့ပေါင်ကားထိုင်လိုက်တယ်တဲ့ဟောပေါင်လေးကားလိုက်တာလဲမစ္စရိယပဲဟုတ်လားမဟုတ်လားစိတ်ကြစားရုပ်တယ်လေအော်တရုပ်တွေလဲဟုတ်ပါရဲ့ကိုလိုက်တဲ့မျိုးတွေလုံးမိလားမလုံးမိဘူးလားတခါလေဘေးမှာအထုတ်ချလိုက်တာရောမရှိဘူးလားအဲ့ဒီလူကတော့နေရာမရှိကိုကတော့နေရာလဲကြဲကြဲယူထားသေးတယ်အထုတ်ကလဲချထားသေးတယ်မြင်ကြည့်လိုက်ရင်မစ္စရိယလောဘမစ္စရိယနဲ့ကိုနေရာကိုသူများထိုင်သွားမှာစိုးတယ်ဒီတရားစိုးတွေကိုမြင်အောင်သိသွားအောင်ခုလေ့လာလိုက်ကို့မှာဖြစ်ရယ်ဖြစ်မှန်းသိသွားတယ်ဒါမျိုးကိုဖြစ်မှန်းသိရင်ထပ်ပြီးဖြစ်ကြောမရှည်တော့ဘူးပေါ့သူများဖြစ်သွားလဲမကြဲ့ရယ်နဲ့ဩဒီလိုဖြစ်တဲ့ရင်အယုတ်စိုးပါလားငါမဖြစ်အောင်စူးစမ်းမယ်မောရမှာပုဂ္ဂိုလ်တ attva လုံးဝမဟုတ်အဲ့ဒီတရားစိုးတွေစိုးဆွဲကြီးကိုခံနေရတဲ့အတွက်တနာဖို့ကောင်းလားမကောင်းဒါကြောင့်အရိယာကြီးတွေကကျမတို့ပုထုဇဉ်တွေကိုတနာကြတယ်ဟုတ်ပြီနော်အဲ့ဒီလိုတနာခံအောင်အောင်လေအာကုသူတွေများလားမများဘူးလားမမှားတင်တာတွေမှားမပြောတင်တာတွေပြောမလုပ်တင်တာတွေလုံမိတာဒီတရားစိုးတွေကြောင့်ကျေးဇူးတော်ရှင်မြတ်စွာဘုရားပွင့်တော်မူတော့အတွေ့ကြောင့်ဟောဖို့ညွန်ကြားမြတ်တရားကြောင့်ဤကားကုသူအာကုသူနဲ့အရိယာတွေကြောင့်တွားရမယ်ထိုးထိုးဘုံဘဝတိကြရညာလာကျေးဇူးပဲဒီကျေးဇူးတွေကိုရဖို့ဆိုတာမြတ်စွာဘုရားကျေးဇူးအတင်ခံပြီးငါ့ကိုကျေးဇူးတည်းရစွန့်နေပန်းနေရေချမ်းနေစီမီတွေကပ်ပါလို့ဘာမှမပြောဘူးသိစေခြင်းတာသိရင်မကောင်းမှုရှောင်ရကောင်းမှုဆောင်စိတ်ကိုစင်အောင်ထားတဏှာတွေမှာလဲရတာဒီတရားစိုးတွေကြောင့်လွတ်ချေဒီတရားစိုးကိုဖဲလို့ဒါသိစေခြင်းနဲ့အတွက်ကျွန်တော်တို့ဓမ္မမိတ်ဆွေတို့အစေတသိက်52ပါးမှာအခုတို့စေတသိက်14ပါးဒီကျွန်တော်တို့ရဲ့ရန်သူတော်ကြီးတွေအစ်စ်မောရမှာဒီတရား14ပါးဒီတရားတွေမဖြစ်အောင်ရှောင်ရလိမ့်မယ်ဒါကြောင့်ဒီတရား14ပါးကိုအတိပဲလည်းသိရမယ်သူတို့မိပြီးချေလဲမှုကြောင့်ပြောင်းလဲလာမယ်စိတ်ကိုလည်းသိရမယ်ဒီစိတ်တွေဖြစ်ရင်ဘယ်စိတ်တသိမ့်ပါလဲလဲအပြည့်အလံကိုသိထားဖို့လိုလိမ့်မယ်ဘာကြောင့်လဲစိတ်နဲ့စိတ်တသိမ့်တို့ဒီအတူတကွလည်းဖြစ်ကြတယ်အတူတကွလည်းချုပ်ကြတယ်ဆိုတော့အတူတကွဆိုတာတဟဇာတအချင်းချင်းအပြန်အလှန်ကိုကျေစုမပြုဘူးလားစိတ်မရှိဘဲနဲ့တို့ဖြစ်လို့မရတယ်လို့တို့ချဲလေလို့လည်းဒီစိတ်ကမကောင်းမှုတွေဖြစ်ကြတယ်တို့စိတ်မရှိဘဲနဲ့ဒီစေတသိက်တွေသောဘနာစေတသိက်တွေမဖြစ်နိုင်ဘူးလို့သောဘနာစေတသိက်တွေချဲလေလို့ကိုသောဘနာစိတ်ကြီးပြောင်းရလားမပြောင်းရဒါကြောင့်လွယ်တဲ့သဘောတရားလေးနဲ့ကြည့်အကုသိုလ်စေတသိက်ကြောင့်အကုသိုလ်စိတ်12ပါးသောဘနာစေတသိက်25ပါးကြောင့်သောဘနာစိတ်59 61ဒါကိုမြင်အောင်ကြည့်ထားဖို့လိုပါလိမ့်မယ်ဟုတ်ပြီနော်တယုတ်ခွဲရင်လေဒီသဘောကိုသိရင်တယုတ်ကလွယ်လွယ်လေးပဲတယုတ်ဆိုတာကဏ္ဍနဲ့စာရည်နဲ့ရေးလို့ဒါခက်တယ်ထင်တယ်တကယ်တော့ကို့မှာဖြစ်တာလေကြီးပဲဒါဆိုရင်အခုတို့စေတသိက်တွေကြက်တိုင်းကြက်တိုင်းကြည့်ရမယ်ဘောင်ဒီစိတ်အလုံးကိုလိုက်မရှာနဲ့ပင်ပန်းသွားမယ်အခုတို့စိတ်12ပါးပေါင်မယ်ကြည့်ပြောင်းပြန်ကြည့်မယ်အခုတို့စိတ်12ပါးဆိုရင်ပါမာသည်
ตู้เยบดานะดิอกุโตสิทธิ์ติอกုံลงหนองหมอเบเสยสุเบเสยติมูบายนี่ตวาเลยทุนี้ดูซอตอบนะสิทธิ์ติจองตอบนะสิทธิ์ญาณเนี่ยจริงตอบนะสิทธิ์จองตอบนะสิทธิ์ติศีลเนี่ยตอบนะสิทธิ์ติศีลเนี่ยเสยสุยตอบนะสิทธิ์ติอ่ะเปียวมะศีลเนี่ยตอบนะสิทธิ์สุยเนี่ยมะศีลเนี่ยตอบนะสิทธิ์ติอ่ะจานาอูเปียว လုံးဝမရှင်းတာကတောပနာစိတ်တည်းဒီတောပနာစိတ်နဲ့ပဲရှင်းနေဆိုတော့မရှင်းတာအတောပနာစိတ်ပေါ့ဟုတ်လားအာဟုတုစိတ်တည်းရှင်းတာအာဟုတုစိတ်ဆိုရင်အာဟုတုစိတ်ဆိုရင်မရှင်းတဲ့အာဟုတုစိတ်ဆိုဒီမှာပဲကြည့်ဒါမှမရှင်းတဲ့စိတ်ဆိုရင်ကုသိုလ်စိတ်တွေဝိပဿနာစိတ်တွေကရိယာစိတ်တွေမရှင်းဘူးပေါ့အာဟုတုစိတ်တည်းကအာဟုတုစိတ်နဲ့ပဲရှင်းနေတော့မရှင်းတဲ့စိတ်ဒီကုသိုလ်စိတ်မှန်တယ်
bawa di tiu me. Tawa na si le dega, tawa na si ne we si ne su, me si ne si di, a tawa na su le ya agu tu a he ko bo. Hola mau la, elu tu bawa bawa me. Inya teman jaro, agu tu si di ne yo, tawa na si di yo, na si selo me, tuin tuin je je wa su le nau do, si a lo me ma tu sen sa me, si ne si su le a lo me.มันเช่นนั้นใช่ส่วนเลยอารมณ์เนี่ยเสียมันเสียเช่นละไอ้ไอเดียยูบีโรอะคูจะเข้าเปียสานหนุ่มมาพี่เดียร์จ้าจูบีโอว่าละยูยูกันนั้นเนี่ยแต่ยูเดียวปอบีโรมันส่วนเนี่ยหรอปีกันเลยบอกกันไอ้ลูกปอบีโรพี่ถ้าติญญาลูกอะคูดีเนี่ยติญญาเนี่ยน้ำมาแต่บอกได้เดียวตีเด็ดปีญญาเนี่ยเลยเทปโรปุโซจีเจเน่แต่จังสก้าเชียร์ปีโอบีนี่ละเขาบีโนเกะจะเข้าจะมาหรือเจมเอ้อากูโดนเสียแต่สลีบาเชนโนเซ เอาไปจะมากันนั้นไปจะมาไม่ใช่รูปยันพินเนี่ยกันนั้นไปไหมเอาไปเนาะตอนนั้นเสด็จได้นั่งสังอาบาเชนโนเสด็จอินยาตมันเสด็จสตูมาเชนโนเสด็จเอาสุไลตัวไปอันนี้มาบุจมารู้เห็นตรงตะยุชิมาอากุตัวสามเอเสียนได้มาตัวเราเลยได้ไปเนี่ยจมารู้จมารู้ชาวามาดีเอาสุ สาวมาดีเอาสุเขาลามเอาละสาวแม่เอาสุกะตุรุสาวแม่ซาตุรุดีจะตั้งเดียร์ลงเชล่าเกลุเชลีลาเกลุตุรุกูสาวโมอะไรดีกูดูรีเนสาวตัวยีเนสาวตาตัวกูดูได้ดีอากูดูเปรย์เลยไหมกูดูสุราเปย์ได้เดียร์อากูดูสาเปย์อัดเดียร์แล้วก็ตอนนั้นมาอากูดูมาพิชิ่งกูดูพี่เอาล้วนล้ำล้วนถ้าสุย อะไรมาได้ไปบาดว่าไปกูดูเรื่องนี้จ้าล่ะบาพิชิ่งลุเลยอากูดูกูเปย์จินลุมาแม่เนาะกูดูเรื่องนี้ล่ะกูดูยาจินลุบ่ว่าเขาเนี่ยยาจินลุสิเดนิมยินจินลุเชนดาจินลุจวยว่าจินลุอเมียวเมียจินลุส่วนอะไรกูดูเรื่องนี้เนี่ยล้อบาลีบาดว่ามันมาบาดว่าอะไรมาบาดว่ากูดูเรื่องดาบายเวจอากูดูกูเปย์จินเป็นเรื่องที่เปย์จินเลยอันนี้เดียวเปย์จินลุ กูดูดีกรีมามหากูดูจะเสียชีเลยรูปารูปาจะเสียชีเลยโลกุตระจะเสียมิชิวละมหากูดูดีอากูดูดีอากูดูโอสุเดริงาเวเปเมฮัลโหลรูปารูปาสุเรเมฮกูกูดูสุเอตโตจ้าจ้าเป็นไงเนี่ยทำไมไม่กูน้อยเปลี่ยนชีเลยโลกุตระกูดูสุเรเมจ้ารอันนี้เปลี่ยนเปเมสุร กูดูโลกดาบายเวจอากูดูกูเปจิลุเปลุเปมาเลยมีเพียที่เปโบกะมหากูดูแลเจ้างานนี้รูปารูปาโลกุที่เจียมลามเจียวถ้าเจ้ามหากูดูกันเนี่ยรูปารูปาที่อาเชมียาลุไม่ได้ไหนองดอโลกุตระกูดูที่ตัวอัมลามตัวเอาละโลกุตระกูดูไม่ลุไม่เข้าละถ้าเจ้าจะมารู้ซาดีเนี่ยกูดูบากูดู มหากุโดเขาล่ะเดียนานี่ซาเจนี่สามีว่าพี่อีกุโดโดดีแม่เนี่ยด้วยแม่กุโดด้วยท้าวบันพี่บาซีสารโลกุตระกุโดที่บาเจ้าโลกุตระกุโดสุเรแม่พี่เชนเลยลูกยอยอะไรอากุโดอันนี้เดียพี่ไหนจิ๋นลูกต่อไปเป็นแม่ส่วนอะไรเทกาเดดีเนวิสิกิสาเวพี่ไหนไหม อะไรฮะทำไมจ้าอ่ะกงเปียวมาเปียวฮะส่วนที่อากูดูสิได้สลีว่ามาเบดูโรเชนท้าจินเลยมาเชนจินอันนี้เดียวเดียวบอกเบกูดูยามเลยรอกูดูรักกูดูมาเลี้ยงเนี่ยมาอะไรฮะทำไมถึงตัวอันนั้นเลยจ้าบาลูเลยเดี๋ยวสิเล่เลยเด็กกูดูดีเลย
没孤独在超凡七八岁，好吧啦，啥朋友没孤独在，哎，你路受伤在呀没？好比呢，以为这受伤是啦，以为这一孤独的坐地高是地老路千大八岁，不被来嘛的千大，千大比如 A B C 有拍住他一，别打一片欧美，好啦冇啦，哎呦。嘛，对个伢嘞，别一大批比罗多瑞呢，好啦，哎，对嘞，对比罗，哎你嘛多少呢？咪说，哎别是爸妈懂路，咪呀咯，这副伊咪真高啦，咪高啦，哎你老爸隔多啦，哥啊多隔啦么？老爸，哎你别是欧少，所以别是呢，如果老爸隔别咪，打得咪有水，打得咪呢哥，哎老爸隔嘛，都无搞定，哎哎老爸我咪赔了，隔谁爸妈？大家说的是的，哥呢隔他的路，哥呢隔他的路，哎，哥呢住在这家的老爸的，好比喏，老爸的故人某老板娘怎样来没？老爸家来哥得的是的，好比喏，弟弟家来哥得的是的，妈家来哥得的是的，哥呢隔他的路，小家路都没，好啦，干嘛？Kama, Kama Dawa, Bawa Dawa, Sadibi Sudalu, Kama Yoga, Bawa Yoga, Deji Yoga, Awaisa Yoga, so Yoga de Ya Leva, Adawane to do it. That's out Kama ne Bawadi, Deguji, Loba, Deita Dawa, Deji Yoga, Deitoga de, Deji Deyegu, Awaisa de Mohaso, Kone Kade, Tati, Pemasile, Moha Malaysile, Loba Malaysile.这一天这一天老多没别人老爸是老来的一共八位呗哎呦都不好报啊大家不都这样的地方对家的苏拉里都要来够那么久够啊来都起那么你要是弄也这么起的他的老爸来起多了哎呀起的就是骗嘛了哎起呀没路的微微多啊那么烂的路多啊嘛了起的就没起过呗大伯都要来够就那起够啊来都有就那起就是小狗那波好比喏，你都无喂，他叫奥数里的，他无包围了，就马路杀贱没。给他说因，阿古都说的十里八奥数，他靠贱没，阿论手机贱呢，听你了，听不啦？阿古都说的十里八喂，莫讲上那说的里八吗？莫讲阿弥陀佛，菩萨。你说的对，里八是那谁？阿古都是生的把皮蛋包完到谁的地？魔兽谁的里吧？如果有快乐，魔兽就落地里了，会多加数耶，喏。哥阿古地他不，三毛也不落下，那也会没修。阿古都是生的把皮蛋包完到谁的地？魔兽谁的里吧？魔兽谁的里吧？是那谁？阿古是生的把。阿瑞加谁的地？是那谁？牛德巴是得信诺谁？阿古多是信诺巴。奥迪萨是得信诺谁？阿古多是信诺。没信诺阿古多谁？没信。罗德里是得东巴信诺谁？罗巴姆是十八巴，大卫。罗德里有表演，罗巴高尚的奥数的，罗巴姆是十八。没信诺阿古多谁？阿古多谁的嘛？罗姆谁的都信的说，没信的阿古多谁？罗姆谁的吧？莫姆谁？你呀嘛？罗德里谁的都嘛信的阿古多谁？罗姆谁是吧？没信的阿古多谁？罗姆谁的吧？哎，你这嘛？罗德里都那嘛？高尚你别的罗巴谁的都信的阿古多谁？没信的阿古多谁？Now, like you did, daily said they see no agudo say, Lord, and you say, Shibama. So, in at the yam, it comes on, Lord, who say, Shibago. Now, like you did, daily, eh, Shitayama, data may barome. Messie no agudo say, Daily get up, radio say, Leva, Lord, and you say, Nep, Loba said they see no agudo say.没信的阿古都谁？我信的吧，我信的吧。啊，来吧，信那个信，没信那个来，肩膀伸的，哎，路在右转，路多。弟弟，这个在信的阿古都谁？老人们说是爸妈，
ဒေဝိကတတံပြုစိရှင်နာလေးပဲရှိတယ်မရှင်နာကရှစ်ဖြစ်ရတော့မယ်ဟုတ်လားပြန်ပေါင်းစနစ်ကတ်ရအောင်အဲ့မရှင်တဲ့ရှစ်ကိုဖော်ကြည့်မယ်လောဘမှုစိရှစ်ပါးမှာဒေဝိကတသောတမှုစိတ်နဲ့ပါသောတမှုစိတ်နဲ့ပါဟောရှစ်ပါရှင်နာကတန်လေးမရှင်နာကရှစ်ပါပြန်ပါညီနေတော့မာနစေကတိရှင်သောအကုသိုလ်စိတ်မရှင်သောအကုသိုလ်စိတ်ဟောင်းရှစ်ပါရှင်နာကဝိတ်လေးမရှင်နာကရှစ်ပြန်ပေါင်းအဲတရုတ်ခြေနေတာဟုတ်ပြီနော်ဒါဆိုရင်လောဘမှုစိတ်ရှစ်ပါးပါတိုင်းပါမဲ့စေတသိက်လောဘစေတသိက်ဒါအပြင်ဒိဋ္ဌိကတတန်မျိုးဖြစ်ခဲ့ရင်ဒိဋ္ဌိကတတန်မျိုးဖြစ်ခဲ့ရင်လောတရီပဲပြောနေတာဟိုဘက်မောစတုတ်တွေမသွားနိုင်ဘူးဒိဋ္ဌိကတတန်မျိုးဖြစ်ခဲ့ရင်ဒိဋ္ဌိထက်ပါမယ်ဒိဋ္ဌိကတော့ဝိပယုတ်ဖြစ်ခဲ့ရင်ဒိဋ္ဌိကြံပြီးတော့မာနဒါမဲ့ရှစ်ပါးလုံးမှာအမြဲလိုက်မှာလောဘလောဘသည်ရှစ်ပါးလုံးတံမယုတ်လို့တံမယုတ်လောဘမှုစိတ်ရှစ်ပါးလေးပါးလို့ပြောခဲ့ရင်လောဘအပြင်ဒိဋ္ဌိဝိပယုတ်လေးပါးလို့ပြောခဲ့ရင်လောဘအပြင်မာနရှင်းရောရှင်းလားအဒါအပြင်အကုသိုလ်စိတ်တိုင်းလိုက်မယ်မောစဒုတ်လေးထပ်တဲ့သွားမယ်သဘောပေါက်တယ်နော်ရှုပ်သွားလားရှုပ်နေလားရှုပ်ဘူးเนาะအောက်ဆင်းမယ်ဒေါစတုစေတိတ်၄ပါရှင်သောအကုသိုလ်စိတ်ဇီးခွက်ဇီးခွက်អော်တဲ့អុសុរីပဲဒေါစုတ်၄ပါရှင်တာဒေါသမှုစိတ်ပဲပေါ့မရှင်တဲ့အကုသိုလ်စိတ်ဒေါသမှုမဟုတ်တာတွေပြောလိုက်တော့လောဘမှုစိတ်၈ပါမောဟမှုစိတ်ဟောင်း၁၀ရှင်နာကနေမရှင်နာက၁၀ပြန်ပေါင်းသဘောပေါက်ပြီပေါ့ဒေါစုတ်စေတိတ်၄ပါရှင်သောအကုသိုလ်စိတ်သောတာစေတသိက်ရှင်သောအကုသိုလ်စိတ်မရှင်သောအကုသိုလ်စိတ်ပြန်ပြောပေါင်းဆယ်ပါဟုတ်ပြီသောတာစေတသိက်ရှင်သောအကုသိုလ်စိတ်ဧတာစေတသိက်ရှင်သောအကုသိုလ်စိတ်မေဇရိယစေတသိက်ရှင်သောအကုသိုလ်စိတ်ပုဂ္ဂုဆစေတသိက်ရှင်သောအကုသိုလ်စိတ်ဒါဆိုရင်ဒေါသမူကြီးရှင်နာကြီးတူနေတယ်တူနေလားလို့ပြောတော့လေတူတော့တူတယ်သဘောချင်းတူလားမတူဘယ်လိုကွဲလဲလို့မေးရင်ဒေါသစေတသိက်ဒီဒေါသမူစိတ်နဲ့ပါမှရှင်နာအမြဲဟုတ်လားဟုတ်လားအမြဲအိတ်တာဒီဒေါသမူမှာရှင်နာရန်ခဘဲခမနာလိုကြိုက်ပါမနာလိုကြိုက်ဘသူပေါ်အဲအဲ့ဒါလေးကနောက်ဆုံးထည့်ရတာမေစရိယဒီဒေါသမူစိတ်နှစ်ပါးမှရှင်နေဘလို့ရန်ခါရန်ခါပဲအမြဲမဟုတ်ဘူးဘလို့အခါမိမိရဲ့စီးစိမ်ဥစ္စာတွေကိုနှမျောတွန့်တိုတဲ့အခါသဘောသဘောကိုယ်ကောစသည်ဒေါသမူမှရှင်တော်လဲအမြဲမဟုတ်ဘူးရန်ခါဘဲခါမိမိပြူပြီးဒုစရိုက်မပြုတ်လဲရသေးတဲ့သူစရိုက်မှာနောင်တာအဲ့ဒီဟာအသေးစိတ်အသေးစိတ်မပြောဘဲနဲ့လူရင်းမဲ့သိရုပ်ခွဲတက်ကြရေသောတာဒေါသစေတိတ်၄ပါးရှင်သောစိတ်ဒေါသမှုစိတ်နှစ်ပါးတယုတ်ခွဲမယ်ဒေါသစေတိတ်ရှင်သောစိတ်ဒေါသမှုစိတ်နှစ်ပါးမြင်အိတ်တာစေတိတ်ရှင်သောစိတ်ဒေါသမှုစိတ်နှစ်ပါးယံခမစ္စရိယစေတိတ်ရှင်သောစိတ်ဒေါသမှုစိတ်နှစ်ပါးယံခကိုကုသစေတိတ်ရှင်သောစိတ်ဒေါသမှုစိတ်နှစ်ပါးယံခမရှင်သောစိတ်ဒေါသမှုစိတ်ရှင်ပါရဲ့မောမှုစိတ်နှစ်ပါးရဲ့ဗောပေါင်းစေပါဗောရှင်းရောရှင်းလားနည်းနည်းလေးသရုပ်ကိုထပ်စိတ်ခြင်းနဲ့နည်းနည်းလေးစိတ်ပြမယ်ဒေါသစေတသိက်ရှင်သောအကုသိုလ်စိတ်ကျွန်မဖြေပြမယ်ဒေါသစေတသိက်ရှင်သောအကုသိုလ်စိတ်ဒေါသမှုစိတ်နှစ်ပါးညင်မရှင်သောအကုသိုလ်စိတ်လောဘမှုစိတ်ရှင်းပါမောမှုစိတ်နှစ်ပါးအိတ်တာစေတသိက်ရှင်သောအကုသိုလ်စိတ်ဒေါသမှုစိတ်နှစ်ပါးယံခမရှင်သောအကုသိုလ်စိတ်လို့ပြောခဲ့ရေဟလာအိတ်တာမဖြစ်တဲ့အခါကျရင်ဒေါသမှုလည်းမရှင်တော့ဟုတ်လားဟုတ်လားဟုတ်လားအိတ်တာဖြစ်ခိုက်မှဒေါသမှုမှရှင်ပါလေအိတ်တာမဖြစ်ရင်အိတ်တာစေတသိက်ဒီဒေါသမှုမှလည်းမရှင်ဘူးလေဖြစ်မှမဖြစ်တဲ့နောက်တော့သဘောပေါက်တယ်နော်ဒါကြောင့်အိတ်တာဒီဒေါသမှုမှရန်ခါပဲရှင်တယ်
Ari kagale, manalu gaima. Manama manamaloi. Toba muda, psidoame. Eda, mapau. Hola, that's a messine. Agudo say so. Eda, mapsido, doda muse de ye. Loba muse de ye. Ma muse de ye. Show dollar of the view. Danin and netwabi. Ari netadi, may I? A boy am ever. Eda, she no say. Toba muse neba yanka.Machine no, I would say, Lordship money. Dow Biora. Didn't say like, Ada, Machide, Dodo Muse de Malay machine. Ada, Dodo Muma, Manalu machine now. Manalu Rama given a yo yo shoo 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 shoo, Doda 20. Ari Doda, Ada, my machine. Dow Solura. Hope you know. Show that he not Halido. Miseria say, they she no, I would say, Dodo Muse neba, Yanka. Yanka, look your red, Mimi, season Osama, Namio Dodo Reka.Namio to do the machine, Dora let him a misery am a bow. Hobino, machine no good old say so. Misery am, mepito, Dora muse de ye, Loba muse de ye, Momu se de, and I'm yin laon do. A little mine do bow on in a beauty beta. A little mean zitten. Hobino, go go say the day she no, Agudo say, Dora muse neba yanka, bear a car.Mimi, season, oh, Mimi, you be do say, Mapulaya, they do say, now that the bamboo, that's a little bit, now that the bamboo bando, Dodamu say, Chide, a kamada, Eta, Gego saga, Shine, Gogo sa, say the day, Machine no aguzo, say, now that Mapido, Dodamu say the ye, Lobamu say the ye, Momu say, and I'm Yene do jar or Elo Titi, Mamine do giant, Loshi, Moni Pepio.Palo do violas or did Emma, me and Zuan she did, who really palo, Piopia Pidora. A little since I pau gamiamis, oh, Dodamu say chit die. Doda garo, a mere like Bido, Manalo raro, Namiora, go go sa, now da Pidarua, Malai dev who's at the Bobbame. Hobino, get all of me, I'll see me. Oh, Jama, Nasinese, Jobidwame, you like night owl.Nene do like night out, a swan go like night out, Nene Jovi Dome, Balus or Jane Kelabo. Gulaloze, Namalene, now the cow a quibian not hunting. Now Nene Jabo and Nale Lime. Adamami Zero Chetin Amlele, a go go arming in it. No, Jamaru Roma, a real dog Madim. No, Jamaru Gutorole, Jama, Nene, a lutila, Tila Raleule, big like Dababe, Hobby no. Get Setime.Good tomorrow, Tina made that down by me. Tina made that say that they she no agudo say. Lord, the moon, that in Carica say, Leva, Lord, the moon, that in Carica say, Deva, Pound, that in Carica say, Nah, Messino agudo say, Lord, the moon, that in Carica say, Leva.Dora mu a ting hariga say deba. Momu say neba. Hobby no dao jamaru a ting hara vidane. Dwale a jolly dime dwalaya. Agudo say seneba bauma. A ting hariga ganga. Ta ting hariga ganga. A ba modani. How lying? That's all in. Tina made us say they sin no agudo. Say love you in. Agudo. Ta ting hariga say naba.Machine no agudo say, I think Ariga say, Nava ye, Ata modo say, Napa. How the lie, eh? Ella, alue, Nien noye, Mamine, Gunalue, Piandome. Tina made us say the day, Napa, she no agudo say, Lobe mu, ta think Ariga say, Leva. Dobe mu, ta think Ariga say, Deva.Pa pa ting harika se na Meshino agudo se Lobe mu a ting harika se le Dobe mu a ting harika se de Mo mu se ne ba so yin A le mo bu da le mo bu lo Mien lai ba Ho bino Shina ga nga Meshina ga kune Dian baWe see gays are saying, We see gays are saying, She no agudo say, We see gays are bambio say, We see gays are bambio say, Devalu, so like Danelli, say by you, Ninji like, Loba Muse, she, Dodamu say, Ni,
มองมุ้งเส้นเนี่ยมาวิสิตันติอุดิสัตันติมาวิสิตันไม่เชื่อเนี่ยเขาเดาไม่เชื่อเนาะอากุโดเส้ยาวแล้วเนี่ยจิโลยาวบ่รอบมุ้งเส้นมีอะไรก็ได้ยาไม่เชื่อนาเลยเจ้าหนี้มาเสียรบยาอยู่แล้วเราเก่านาเลยสักจิไม่เชื่อนาสุกอะไรเจ้าหนี้ไม่เชื่อนาอากุโดเส้ยรอบมุ้งเส้นป่ะรอบมุ้งเส้นเนี่ย อุดิสัตตันโยเซเดบเมชินอากุโดเซบาเซเดบาเชนากาเดบาเปียนบาเซเดบาดาเวโวฮอบินอดาสุยสามวันอัปโรชเนี่ยเดียวเมื่อสุยอากุโดเซเดสเลวาเชนอเซลูเบียวยิงอากุโดเซเซเนบาบาอะไรมามาโมเสสเซเดลีวาเชนอากุโดเซเซเนบาโลเมชินอากุโดเซ เมื่อเช้าอากุโดเซ่เมื่อเช้าลอบาเซเดชินเนอากุโดเซ่ลอบามุเซ่เมื่อเช้าอากุโดเซ่ลอบามุเซ่เนปามอมุเซ่เดดิเซเดชินเนอากุโดเซ่ลอบามุเซ่เชปามาเดดิกะจ้าตันโยเซ่เมื่อเช้าเนอากุโดเซ่เดดิกะจ้าเวเบียวเซ่เลวะลอบามุเซ่เนปามอมุเซ่มานาเซเดชินเนอากุโดเซ่ เมื่อเช้าอากุโดเซ่เมื่อเช้าอากุโดเซ่ดอดมุเซ่เนปามอมุเซ่เนปามดอเซ่เซ่เดลีวาเช้าอากุโดเซ่ดอดมุเซ่เนปามเช้ามองเบี้ยดอดาดีดอดมุมามเย่เอ็ดามิสเรียก็เกาซาดีเย็นค่ะเมื่อเช้าอากุโดเซ่ดอดมุเซ่เชปามอมุเซ่เนปามที่นั่นไม่ได้เซ่เดชินอากุโดเซ่ ตอนนี้ไม่ใช่น้องกูโดเซ่หมอมุเซ่เนี่ยว่าเซอร์เบียยี่ละด้วยล่ะตัดเองอะไรกันงาบาสุดีเนี่ยมาอัดเองอะไรกันงาบาเอทีเวก้าอัดตามหมดเดมหมอมุเนี่ยป่ะวิธีการใช้เดชินอากูโดเซ่ไม่ใช่น้องกูโดเซ่ กันนั่นเลยเลยเนี่ยแม่บอสเซอร์เซดีเลวาเชน่าเสน่ห์ไม่เชน่าอากุโดเซ่ไม่ใช่ทั้งก็ลอร่าเซดีเชน่าลอชิไม่เชน่าอากุโดเซ่ส่วนดอนนี่เก๋มอนนี่เก๋เทดีเซดีเชน่าตันเล่ไม่เชน่าส่วนเวลีเอลอชิเก๋มอนนี่เก๋มานาเชน่าเวลีไม่เชน่าตันเล่เอดอนนี่เก๋มอนนี่เก๋ทอสเซอร์เซดีเลวาเชน่าดอนนี่ไม่เชน่าลูกเบี้ยเอลอชิเก๋มอนนี่เก๋ ที่นั่นไม่ได้ส่วนต่างอ่ะไม่ใช่นั่นส่วนอ่างอันนี้อาตมาเอาเด็กมอนี่เขาพี่เนาะวิซิ่งส่วนตันดิวิซิ่งกันสัตว์ตันดิไม่ใช่นั่นส่วนล้อชิกเกอร์ดอนนี่เกอร์อุดิสัตว์ถ้าสุดที่ลมยิ่งแรงวิซิ่งกันสัตว์เขาพี่ละนี่งาลมยิ่งที่นั่นไม่ได้งาสัตว์ตัดเองอะไรกันงาหมดเนาะงาเสียนาบอเอ้ยสี่เดือนนี้เนี่ยเดียวอีโนยาร์สี่กูเว็บเดียวไหมเส้นนี้ยิ่งบาสิเส้นนี้เลี้ยงยิ่ง ตันเล่ตันเล่เนี่ยเดี๋ยวก็ได้ตันเดียวไวเล่เนี่ยเนี่ยเนี่ยน้ำเนี่ยเต็มเนี่ยกากาเสกเสียนาอุดิเวกุมจีเวเนี่ยเดียวไหมเส้นนี้เนี่ยเสียมะเส้นนี้เนี่ยเสียมะมองเสียวเลยเป็นอากุโดเสกเจ้าเส้นเนี่ยเสียได้กะดีน้ำมันดูข่ายยาวๆกว่าเส้นนี้เสียเนี่ยเสียได้ลอชิเนี่ยเสียนะลอบะ ตันเล่ด้วยไวเล่ด้วยนี่ด้วยดอดมูลาดอสะดูละดอสะเลยเสด็จได้กูไม่ด้วยงานเนี่ยเสียเนี่ยเสด็จได้ที่เนี่ยเสียนะไอ้ยูเชียมาเสด็จกูไม่ด่าละเสด็จได้ไม่ละส่วนน้าใส่ทองมีรถเชียมีเชื่อตัวละรวยเนาะรวยละรวยเลยส่วนเนี่ยเนี่ยเดียวมารวยวิส่วนแค่บิดามาบิดอ๋อวิโนดีเนี่ยมา อากุโดเซ่เส้นหน้าบ้านอ่ะอากุโดเซ่เส้นหน้าบ้านเนี่ยมูบายเสด็จได้มูบายมูบายอากุโดเซ่เส้นหน้าบ้านเนี่ยมูบายเสด็จได้ดาเวดาเวมูบายส่วนมูบายลูกเบี้ยวเลยด้วยจ้ะบาอากุโดเซ่พี่ตุลุ่มเนี่ยลอบมูเซ่เสียบ้าพี่เลยดอดมูนหน้าบ้าพี่เลยอาเดนคาริกาเซ่พี่เลย ตาเห็นคาริกาเสพเพลย์วิธีการสัตว์ตามอยู่อภิสัตว์ตามอยู่ตอนนี้ตาตาหักก็ใจดับอยู่อากุโดเซ่เส้นหน้าบ้านเนี่ยมูบายสุดรู้เลยว่ามีอะไรนะ
阿古都是比比，所以都篱笆出喇嘛呗，扒喇嘛呗。都说篱笆上来生的扒龙皮来了，现在喏，来讲阿古都是生的扒的，别个谁干的，别个做咩？阿古都是生的扒，木扒谁的对？罗木木是西巴木巴西的对，罗巴西的。你说了对了，谁呀？东政府为路了，谁说的呀？你路来东龙岩来，你路来东龙岩，那么几好过呢？好奥松地来巴地的，嘛几？底下的呀，嘛几在对路，那几在人里乱多了。哦，谁说的呀？年多，喏，都底下个巴西机在嘛哩？路的西瓜的，路木叶的，西么几路？西北站的，后边的别别里的在嘛？格拉瓦达给啥喵喵？卤肉包嘛，没那边的。到那温泉鲜片片，那样的，配下也打到伊的，打完那八百西的，干啥煮啥的，啥被讲个呢？店家不差钱打完，为不得那煮啥的，好啦，真正阿臭钱嘛。三个便宜都叫了，配下打到伊的，皮带都叫，随便的钱嘛，包买加加，八百加加，多呀嘛，肯有多呀嘛，多阿比罗，随便人可弄的呢，怎么都对，阿做喵喵。啊，别的嘛，他顶啊，讲沈阳的生意呢，地川比远的啦。下个月也是别人破龙啊，就瞄那么瞄了。然后你马路也有那么高，伦敦巴黎等于英利路嘞，也比破了。下个月呀，这个大巴达里哦，英利巴达里哦，巴丹达拉来转呢。喏，这差别嘛，讲你的人脉都不差的，高龙嘞，啥的哪里洛阳，沈阳生意呢，地川个啦。他叫这个人啊，不差的一般，下个月一说嘞，下个月也特别呗。他叫不贪，对半是阿罗来不贪，第二来不贪是罗，是阿罗皮阿耶，木拉不贪是阿罗的，不贪嘛木拉，好比喏，哎呀叫，苏里比的嘛，对你说言嘞，是阿罗皮阿耶，这样的生意来呗，苏里乌脚才是阿罗皮阿耶，这批人来呗，怎么说话跟乌面当说来，是阿罗皮阿耶，这批人来呗，他讲是阿罗皮阿耶，这批的奶奶，第一年阿木来有，怎么说啥看呐？怎么说？这样的生意就再得手表，大伢子了，就表上么？就瞄那么瞄了，超年月可累呢，啊，再超三月，六级的天死他了，啊，再超三月可累，好了，六级了压的，超年可能那月可累的嘞，压的，那个超年可能那月可累压，这边的老么子们，再有的顶边路压那么压了，压的行，那张啊就瞄的，怎么说？六百个的，你那起不了，等下么路，哎，你这样的累呢？东的部位，后背的背偏没？大家，萝卜木在西边，木板是的对，木板有标了喏，木板，这里个大单标是的对，木，这里个大单标是木板是的对，这里个大尾标是木板是的对，多的木是那把木板是的对，那边们春节去的，这里个大尾标木板是的对，马那手边们汤罗盖嘛，汤罗盖水都阿没办下。什么喏？汤罗盖嘛，这里个哒，必须蛮对对伊呢。萝卜多大？阿古多哩片哩，萝卜片碎哩片哩来切嘛，啊，必须蛮对你的。他为咩？木摆啊，汤罗木来摆嘛，玛纳有摆呢。汤罗木没摆，玛纳来多没摆。木摆说啦，捏摆呀嘛，好啦，捏他哩啊，捏摆个啦，对啊。汤罗人喏摆没？汤罗人没摆不？毛木摆先说啦哩。好的啦，萝卜汤罗也没办下，萝卜罗萝卜木啊，萝卜我阿面办啦，萝卜木在西巴乌多毛一木办谁的对？啊，老毛木办先生大乌表啦，好听咯，哎，阿古多先生那把也木办谁的对？啊，你有个宝宝你啊，那叫阿古多先生拉皮手，汤汤汤汤撇撇撇，喵喵喵喵，萝卜呢骗你拉皮撇撇。阿古都是皮皮的水，挂个都有会计，都也木板，妈摸下爸妈呗。阿伊瑞家来巴多嘞，去年来钱妈妈都来巴哇，皮皮了嘛，公司个个变得有会计了。阿们嘞阿伊瑞家巴来人，那些个们是有表态来的，好啦，阿将来们是有表态来的，变得有会，谁拉们谁有啦？皮多话们谁不？好啦，皮皮了嘛，最近泄露的就这看嘞，一边那么出钱，好啦，没有啦，哎，阿拉没有来的。哎喽，这里个当微表也木板写的对，所以，那个汤罗盖，多的木色那把也木板写的对，多是多嘞，咱们买棉板，多，买拿罗盖板，那棉盖板，那拿盖板，哎，咱们买八皮皮多多大，白里嘞，哎，你罗嘞得有股几多没？打听他这个是阿爸木板写的对。多多太买力量太买，打电话里个了别的太买木么办，都买了。
ไปจริงล่ะไม่ไปเนี่ยไม่ปาล่ะไปกองเนี่ยเฮาพี่เนาะวิสิกิสสะตันเมยุสิทธิ์ตะบาเนี่ยมูไปสิทธิ์ตะบิวิสิกิสสะตันเมยุบาสุเรก็วิสิกิสสะปาไม่ปาวิสิกิสสะเนี่ยตันเมยุชินเนี่ยสะบ่รู้ชินเนี่ยตูผิดตูชุบอายุดูมีอาดูไอ้หลูนี่ตะโบปอกผู้โหลเด้ตะบาเนี่ยชินเนาะสิทธิ์ตะบิ เสด็จได้น้องใส่มะหุบเนาะตะบาใส่ตะบาเนี่ยชินนะชินนะตะบาเนี่ยชินนะโสเสลีลีหุล่ะตันลีเนี่ยชินนะเวลีเนี่ยชินมางาเนี่ยชินมาชินเนี่ยชินมาโสเสลีเนี่ยชินมาโสเสลีเนี่ยชินมาสนิเนี่ยชินมา สันนิสิมาสันนิสิตันลีเวลีมานะนิมานะติสิเนยะมอสุสิเตลีบาสินออกุโตสิสันนะบาโลบาสิเตชินาสินนะโยมุสิเตปิส่งเมียมาจะมานำเมปาตัวดิโลบาสิเตชินาโยมุสิเตที่สิเตชินา มานาสิเดชินาทินาเมตตาสิมาวิสิกิสสาสิมาวิสิกิสสาสิมาอลุยาลาวิจิโบเราไม่รู้เราเนาะเฮาพี่เนาะปี้ตั้วบิออกสิ้นเนาะเมตอบนะตาดาวรณะสิเดช19บาสิ้นเนาะกุเสตอบนะเสต59 ตบนาเสงาเสกโกโกเสติโกเยตั่วปะบากามตบนาเสนะเสลีบะเมหะโกเสนะเสขุนนะบะโลกุตระเสอจีชิเสอเจนาวเดข้าวตัวเมตบนาตาดารณะเสติสกูบาชินโนเสปังกะนะเมตบกะนะเมโซเมนะเมบามาตบนาเสอจี ตบนาเสจิง59กุเสตบาโกเยตั่วอยู่พอปะบาตบนาเสน24บาเมหะโกเสน24บาโลกุตระเสจิชิตะยุกกะนี่พี่รออเดิบเนาะอะกุตะยุกกะนี่อเดิบเตวาย ตบนาตาดารณะสิทธิ์19บาสิณตบนาสิทธิ์19บาเบสิทธิ์ผิดผิดเปียงเปลี่ยนตัวเองตบนาสิทธิ์19กุเสติมาเบสิทธิ์ผิดผิดเบสิทธิ์ผิดผิดตบนาตาดารณะสิทธิ์19บาปามะบาอะไรสิบเก้าบาที่อันนี้จ้าล่ะนี้จ้าล่ะนี้จ้าผิดได้จ้าดีสิทธิ์ผิดได้ดีสิทธิ์ได้ดีอันนี้จ้าปาลุตาดารณะ ဟုတ်ကလားဒါဆိုရင်ခုဓမ္မမိတ်ဆွေတို့ကျမတို့မဟာကုသိုလ်စိတ်ဖြစ်ကျမတို့ဖြစ်နေတဲ့မဟာကုသိုလ်စိတ်မှာဟရိစိတ်စေတသိက်19ပါးလုံးရှိမရှိရှိပါတယ်တတ်တော်ရှိပါတယ်ဟိရိဥတ္တပါအလောအာဒောယောဒါတကမေဇ္ဇတတ်တော်ရှိလားဇုံတွဲလေးတွေဘလောက်ကောင်းတာလဲဒါကြောင့်ဒီစေတသိက်19ပါးဒီမဟာကုသိုလ်10ပါးမှာရောမဟာကုသိုလ်တန်ပြုတ်၄ရော ญาตันเลยอญาเวยเลยอมหาวิเวญาตัญญาเวยก็มหากริยาญาตัญญาเวยก็มหากามกวนา24ลงอญาณตันเมยุ24บาลงอญาณเวยเมยุ24บาลงอเมหะกุสิทธิ์ดิผิดแค่ยินอเมสิทธิ์ผู้สิทธิ์ดิผิดยินอถ้าซวยเมหะกุสสาฌานสิทธิ์โลกิฌานสิทธิ์โลกุตระสิทธิ์สาเมผู ฌานเมผู้สิทธิ์ดิผิดยินแลดีตาดารณะ19บาปามะบาถ้าจ้องตบนาสิทธิ์ดิผิดอองตรุเฉเลดโลตรุเฉเลโลผิดละเดตบนาสิทธิ์ใต้มาตรุอเมปาเถเฮาพี่เนาะอเมโกบาถ้าจ้องตัตถาศีโนสิทธิ์บา59กุเสติตติศีโนสิทธิ์บา59กุเสติตัตตระมีเสตตะศีโนสิทธิ์บา59กุเสติญินโลยะตวาบิเฮาพี่เนาะถ้าซวยงา59กุเสติศีไน สิทธิ์ผิดใดแลดิสิทธิ์ได้19บาปามาบาถ้าซวยตบนะตาดารณะสิทธิ์ได้19บาสิ้นเนาะสิทธิ์ตบนะสิทธิ์19บาสิ้นเนี่ยล่ะยันค่ะล่ะเนี่ยสาปอตั้วบิเฮาพี่เนาะถ้าซวยตบนะตาดารณะสิทธิ์ได้19บาไม่สิ้นเนาะตบนะสิทธิ์
ไม่ใช่น้องตัวเป็นนาศิไม่ใช่อันนี้กูเชื่อเลยหรือเปล่าวะเอาใช่ไหมแต่มาวันซาแต่มากำลังได้แต่มาอาศิวะวุฒิเสด็จตัวมาเชื่อน้องตัวเป็นนาศิตัวเป็นนาศิจะได้พิจารณาตัวเป็นนาศิไปแต่ไม่อารมณ์ไม่ใช่ตัวเป็นนาศิเท่ากับมหากุฎุสิสิบแปดเอ๋ยโลกุตระจีสิเจ มหากุฎุสิเกโลกุสิเกบางเลยจ้ะเสฉะมหากุฎุสิเกโลกุเจริเจบางเนาะอันนี้มามหากุฎุมาเสียเนี่ยมายังคาอดีตโลกุตระเจสิบามาอันนี้จะบ้างเราเนี่ยไปไปเลยยังคาเนี่ยอันนี้เย่อดีตเย่จะบ้างเลยอดีตเย่เราเรียนจะบ้างสิจะบ้างนี่จะต้องกุลอ๋อแล้วมาอุลาดาสุยวุฒิเสด็จตัวมาดี มหากุฎุสิสิบามาอันนี้เช่นละอันนี้ไม่ใช่มุสลิมยังค่ะเป็นลูกอาคาเชนเลยส่วนดูใจใหญ่ดีดูราศีวารีอาชาวจีนเนี่ยใครมาเอาละกายดูใจวจีดูใจดีเนี่ยชาวจีนกายตัวเราเองแต่เมื่อวันจันทร์เนี่ยมาพิวเวชาวจีนกายด่าเราเนี่ยเช่นเนี่ยเนี่ยมาแต่เมื่อวันจันทร์เนี่ยมาใส่เนี่ยเฉยมาวจีดูใจลีบากะชาวจีนเนี่ยใครมหากุฎุสิมาบาเชนเลย ตามาวาซาเอาไปเนาะแต่เมื่อวันจันทร์เนี่ยไม่ใส่เนี่ยยูยูเฉยมากายาดูใจตัวมากะเช้าจริงกายค่ะกายาดูใจตัวมากะเช้าจริงแต่เมื่อวันจันทร์เฉยมาวันจันทร์เฉยลีบายกายาดูใจตัวมาเช้าจริงเนี่ยค่ะถ้าสุยมหากุฎุมาวันที่เสด็จตัวมาดีดูใจใหญ่ดีดูราศีวะอยู่เช้าจริงกายตาลิเช่นเนี่ยไม่เช้าจริงไม่ใช่กูซาดินีเรบากุฎุ โอ้โหไอ้มหากุฎุพี่นี่เลยเฉยมาซาดินี่เลยมหากุฎุมาตัวเป็นหน้าตาเราเนี่ยสกุบาเชื่อไม่เชื่อตาเป็นแม่กุซาดินี่เลยเฉยมาวันที่ดูใจลีบาช่างเสียสิละกุเล่นเสียเลยไม่เชื่อคงใจเสียเลยไม่เชื่ออะไรเจนยันเดนันเบียวเสียเลยไม่เชื่อเดี๋ยวไปไม่เชื่อเบียวเสียเลยไม่เชื่อเลยดีอาร์ดีกูช่างเสียไม่เชื่อดีเจมาตั้งเสียเลยไม่เชื่อโคเสียเลยไม่เชื่อตัวอย่างพี่เสียเลย ที่เช่นแต่เมื่อวันจันทร์เช่นเลยมาหูเดียร์จะอคุปจิตเดมหากุฎุรอบเช่นเดียบีเมอันนี้มหากุฎุมาวันที่เสด็จตัวมามาเชื่อมอคุปซาดินีเรื่องเช่นจะมาเลิกกูเชื่อละกันที่เช่นเนี่ยงาดูอยู่ลาสวาลาลุตเตมิลุเจนไลเดตาบีเมมาตัดดอกวาวเลลุฟูลุมอเทลไลเดเช่จะมาเอ็ดตันเจมามหากุฎุมาพาเชื่อมีเลยวันที่ตรงเนี้ยก็แต่มากันมันจ้ะ เออธรรมะไม่สวยหรอกเชียนลามาไก่ผู้ธรรมะไม่สวยหรอกมาเชียนมาไก่ผู้มาไก่ตัวธรรมะไม่สวยหรอกฟูโลโมเสียเลยไม่ใช่ธรรมะไม่สวยหรอกมหากุฎุมากะตัวเป็นหน้าตาเราเนี่ยสกุลเชียนไม่ใช่จะมาเมาธรรมะธรรมะไม่สวยหรอกเชียนลามาไก่ตัวฟูโลสามเสียไม่ใช่หรอกสกุลเวียจะมาเชียนลามาไก่เราไม่แต่เป็นสามเลยหรอกสกุล plus แต่มากันมันจะเราอยากเชียนไก่ขันยาละก้าวละมาก้าวละมาก้าวมูละเฮ้ยลาไก่เป็นไหมแต่ก็ส่วนตัวก็ตั้งอยู่ยาวไปไหมมาแต่เป็นช่างไรเดียวจะจังกู้ดูโตมาดูถ้าส่วนเชียนลาไก่ไก่เดียวเชียวโตตาทั่วไหลงานเนี่ยนะลาไก่ยาลาสุดที่เชียนเราตีได้ไหมส่วน ง่าตัวเองเลยหรอกโกงออกมาเว้ยเนี่ยมีอะไรเนี่ยมีอะไรอยู่โตได้ไม่เสียใจเอาละหมดละไอ้รบบ้าสุดตัดชาไหลไปตัดบีโรมาโอ้ดูใจดอกพิมีเลยเจ้าสอโตได้ดีกรีอะด้วยละเปล่ามือเอาละมาตัดไปฟูโรจะเช็คเลยเลยหมดเลยอ๋อนั่นเสร็จมาเก้ามือละอาจจะน่าสุดเชียงรายกันกูดูเปรี้ยวหรือตะบอบเอาละหมดละ เขาจะบอกไม่เขาบอกแต่เจ้าเตี้ยวเด็กแค่ตีเลยว่ากูตัวอะไรลูกชายกามีอะไรมีอะไรฟูเลยไม่ได้ด่าเนี่ยเนี่ยสกุลพลัสจะคุยด้วยเนี่ยเสียเงียบว่าวิไปลูกยัยเลยเดี๋ยวดูว่าภาษาสกุลพลัสเนี่ยมาพลัสอ๋ออายาว่าวิยิ่งยัยเดี๋ยวเสียเทมาบ่าวเนี่ยโตกับมูเสไอ้โตกับมูเสก็เตี้ยวทักเขาไหมโยโย่โตด่าเงียบบ่าวเลยอ่ะพี่ บ้าบ้าเนี่ยงาตัวเองเลยเนี่ยมีอะไรด่าเนี่ยตาบีเราหนาวได้ไม่เอาถ้าโกถ้าใหญ่เลยถ้าเบี้ยวนี่ไหมโอ้งาเราหน้าเก่าหนาวได้ไม่เลวีโซยโกโก้ซะเราหนาวได้ไม่ยานเนี่ยตาบีเราหนาวได้ไม่ยานเนี่ย
Now, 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 ดันไล่ดันไล่ไปเตยล่ะไม่เตยล่ะเอ้าจี้นี่จောက်เสียอิ่มตันก้าวเลยเนาะโกตูเหมียวตะคูลุ้ยอะนี่ลุ้ดาบดุเปียยะล่ะเออโกเนี่ยดันไล่ขันไปเตยมาเว้ยหอบพี่เนาะอะสอมีโจไก่เองไอ้เบดันไล่ได้เบ็ดดันไก่ท้าได้ตัวมีโจไก่ตรีชาหอบเด้อล่ะตรีชาหอบมาหมดล่ะดันไล่มาตะบ้าไม่เสียเนี่ยเออจောက်เสียไม่ก้าวล่ะเอ้าหยอมไล่มั้ย เดี๋ยวเล่นเนี่ยกูไก่ท้าได้อยู่ไอ้ล่ะตู้แต่กูตัดเมย์หลุตรีปิ่ดาเนี่ยตู่ล่ะไม่ตู่ล่ะมาตับผู้ลากากวยมาเว้ยสุเลยกากวยมั้ยสอกูล่ะลงเลยเนาะดีเล่นเนี่ยเปลี่ยนฉะมาเว้ยบาเล่นเนี่ยมาไม่ไก่บาเว้ยไก่มาตีละโอ้เว้ยเล่นเนี่ยหลุตบอท้าเมย์ไม่ก้าวล่ะถ้าสมมุติฉินลาไก่ยังวนตาเมย์หมอล่ะกูเพิ่นสิลาพี่รอโคยอตุ๊กเมียพี่สิเปลี่ยนโคมาล่ะกูเพิ่นสิลาโคนี่บาเล่มั้ย อ๋อล้อวะอ๋อตุลุจีนลุอยู่ดาเวอยู่บ่สิหมอล่ะเนี่ยเสี่ยรพยาอี้ดิเนี่ยบลาวกาวน่ะเลยสวยดิปิสิดิลาหลุเลยนายีดิกอซอดิลาหลุเลยลาหลุเลยสวยเลยไอ้หลุยหลุเนี่ยมาเล็กขันไล่ดิย้ายท่าว่ะโหลจีนเนี่ยดูอยู่ตัวบ้ามาพี่เจ้ามากัปปิยะใส่ปูเลยหละดีอาดิลาอยู่มะนี่เสี่ยรว่าบ้ามาเลยไม่เต็มมูหลุยหลุเนี่ยดิเนี่ยมาลาหลุดิเนี่ยเวท่าเก๋ตุถั่วตัวเลยกัปปิยะไล่ติ้งอ่ะ เออแต่กาเดียวก็มาเก๋เลยเสี่ยรพยาตะบี้รอฉิเหมี่ยวเดอเนเนี่ยดีกอซอเลยรอหละคิ้นพี่รอไอ้บาพยาสุรเสี่ยรพยาไอ้เดเนี่ยมากอซอนุๆเลยลาคิ้นไปตัวรอเสี่ยรว่าไอ้ไล่ตาบ่ดีไดแมไอ้เดเฉยมาตะโคอ่ะเลยตีเลยเออเสี่ยรว่าจ้อออกก็นี่ลาพี่รอกอซอลาอยู่รอเสี่ยรว่าจ้อลิ้วก่อไปไล่นะบ่รู้สิมาไล่เดเมียนๆตั้วเด้หละกัปปิยะนี่โนตั้วโอ้แม่เด้อ๋อ เสี่ยรพยาเราจะด่าดีบาลุตุเล็กขันไปลาไปเลยตุกอซอเลยตุไปไล่ไปหมอล่ะไปไล่ไปบาผิดเลยจม้ารู้ดาโซยินดาเลนี่ญินจิไล่ตอบนะเสดตะยะซ้วยเยเนอะกุโตเสดตะยะซ้วยเยมาจม้ารู้ว่าบดุนอกกูไล่ตาเมียเลยเอ้ดาโซยดาวตบอกว่าดาโซยินวุฑฑิเสดตะยะตองมาศีลโนเสยลุเปียวเยมากุโตเสยมายันคา ยังข้ามาเลยเบลูข้าจะปามเลยดูสิไอเด็กก็ช่างจริงไก่เด็กก็กายดูสิตรงมาช่างไก่แต่มุมมันเจ้าเนี่ยไม่ใช่แต่มากันมันได้วันที่ดูสิลีบ้าแต่มุมมันเจ้าก็ไม่ใช่ไม่ใช่แต่มุมมันเจ้าเนี่ยใช่เบดูสิเบบีบีแต่มุมมันเจ้าเนี่ยใช่ถ้าเจ้ายังข้ามามาปามยี่ส่วนจะบ้าปามยี่เจเนี่ยนะบ้ามาปามนอกจากบ้าปามยี่นะบ้ามาปามรอดีดีเลยรอกูจะรักษาชีพป้าใจเนาะ อันนี้ดันป่าไหมบลูนี่เนี่ยป่าไหมเม็ดเงินอันนี้เนี่ยอันนี้ป่าไหมดาบ้าเม็ดเงินเลยสุดตีละเม็ดเงินตรงมาตีละเม็ดเงินตรงมาเลยมาป่าละมาเปล่าละถ้าเจ้าวุ้ดดีดีบ้าอเมียเลยตีละอเมียเลยอะคุณเฉยมาแล้วจะมาไม่ใช่หรือจะมารู้ว่ามหากุฎุเลเวลมาดาบ้าสิสู้จังอยู่อะไรล้อกงกระดาเม็ดเงินเนาะตรงมาแล้วไปนอนละมาไปนอนไปนอนอะไรไม่รู้เงินจีไรบ้าเนี้ยเนี้ยไปเลยก้าวมาก้าว ตอนนั้นเสด็จได้ดีมีอาเมียไปเลยเลยฮารีเสด็จสวยสิเลยอากุโดเสด็จดูจ้าวอากุโดเสด็จได้มีอาเลยเลยสวยสิมั้ยสิสิวล่ะสิราบอากุโดเสด็จได้มีอาเลยเลยอากุโดเสด็จจี้อาสวยสิเลยเบลโป้งเลยเบลเลยดีเสด็จได้ดีก็ในแบบที่ปูไหนเลยเอาเสียไหมกรุณาโมริดาสุเรอเปมิญาเสด็จในบาชินโนเสดมาดูโดกริยาเมฆโก แม่ก็ป้าดูตาสักก็ลงมายังค่ะอดีตจีบดีมาว่าส่งยุสุก็มากุฎกริยาเสียชิบานายังค่ะมากุฎกริยาจะเสียชาวบ้านายังค่ะอดีตลุสุไลด์ดาบิเม่แม่ก็ดีมาเลยดีใจมาเว่ดาจังนั่นเสียชิบาโดเสียดีมากรุณาเนี่ยมุดีดาดีอัปปะมิญญาโรดีอเมียหมู่ยังค่ะอดีตดีดาบ้าเสียดาบ้าไม่เสียดาสุดาชาเจ้ามาวันนี้เสียได้ดูมาเสียนอตัวนั้นเสีย
มาโกโดเซชิบาเยโลโกตราเซชิบาตอบิดรอบเจเมเจเมเจมะสินโนตอบนาเซเจยามะมะสินโนตอบนาเซเตยามหาวิเวเซเกมหากริยาเซเกมเฮโกเซเกเปียงเนียนเปียงเดียวยิงมาโกโดโซยิงวิริติติยันคาไลไดเลยโลโกตราโซยิงอเมไลดาบิเมมหาวิเวมหากริยาเมเฮโกโซบะโดมาวิริติมะไลบ้าจองเลยเปียวเปียเม ဇန်နေဝင်စားနေတဲ့အချိန်မှာဒုစရိုက်ဒုရာစီဝါတွေလွန်ကျိုးစရာမရှိဘူးဇန်ဆိုတာတအာယုံနေမှာနေမှာနောက်ကမဟာကရိယာစိတ်ဆိုဘသူရဲ့မူပိုင်ဖခင်ယဟန်တာတွေမှာကျွလွန်စရာဒုစရိုက်ဆိုဘာမှမရှိဘူးတခါမဟာဝိဘေဆိုဓမ္မမေရှိလို့ကျမတို့ရဲ့ပဋိသင်တွေနေနေတဲ့အချိန်ဘဝင်ကြနေတဲ့အချိန်သေသွားတဲ့အချိန်မှာဒုစရိုက်တွေရှောင်စရာမရှိတဲ့အတွက်အမြဲမှန်ရမှာမဟာကုသိုလ်နဲ့လောကုတ္တရာဆိ
jain tua ma. Tengah ni jain. Mengau zai ni sekon lo solai dana wordi maba. Maha wibe se soi maba. Maha kriya so maba jaya ma. Maha kudo soi paro me. Hobi no dame belu ba me. Yang ka ati di. Logo tera si jaiyo ba me belu ba me. Amye. Mengau so berdoma me life. Maha wibe ne maha kri soi me life. Hobi no seme abe minyan ni. Abe minyan se di ne ba si ne se soi maha kune kri. Mahawi Brahma melayu, mereka mah padu dasati layde, insemazan jai mabau, hobi no logo dera mabau, bajang lebiu mah, no bajang le sura dibawa tiga joma tiga ya mah, dah men nenek le sabman lulu yang biu me, kerana sa doki da dadawari ayong biu bi tenar lah, mudi da ka kore tadawari doki da dadawari tu wanyau lah. Tenaga ni, wanita cium pedari. Cemaru dia om pedih bula, pedih. Cemaru mah pedih, maha kudo. Pihak yang hendak iri om, cede maha kari. Tapi me, cemaru gu sahdi ni le, pakudo. Sahdi ni je mah, tenala si lah. Cemaru me siru, cemaru cibi tenala, tenani lah. Tenai doki dah, tetawa cipta. Siapa sahdi ni lah, wanita dah om si lah. Wanita dah, ayam biu lain wanita miao bau, hala ayam biu gaya mana wanita dah, kujama aku cium wanita miao ni lah, miao, kujama macam tu cium biru le, kujama wanita miao tu, tenar le, mata nak, kerana muri dah, tapi kujama macam ni sahre nale biru, tiada yang no, kujama wanita dah mana, ho, hodela, eri lu lom siu lah, tapi eri lu, kujama macam tu sahre pi biru. Nale neja le cincai mudi dah si doain cemam mahagudo di cemam esiru le tabiami kunaga sago sago piro aku wulan niago nase di cemam wuri di bala ma paro nase webship hodela cemam esiru niyal cemam uji piro gudo le tetep sini me sadina gudo tetep so sago cianle lama kaybu. Bapa le use ya, bapa le mesti lo. Walau dia mabau, cuma le mesti yang cium makaihu. Hobi no, eh di cium tanah le muda naru sura sakowe. Tanah ye, sakow plus nase. Wanya ye sakow plus. Kasih ye balu lo kure tala ye wanya ubiya lah mengkang lah. Tala jane ye sampai thola ye aida. Hala mula, kure saya doa le kang aida. Luna yo. Kang lay dah lop cie lay dah ne muri dah kudo ya mudah aula asal berom esu kang lay dah mesu dah kang lama kang la asal kore tara yang wanya ubi tanya tawon nasi dete dite di koye segu min doang digri te am lola tapi me kerona ne muri dah di mahagudo male jangka pain naudapa ma piaya hendari male jangka niara piaya hendari kerona muri dah me cie bule kerona cie gay muri dah me cie Murida pihai kerana mempihro yang kah adi di zansi di malay le, pertama zansi malay kerana murida amian mesin katanya ni ayam biu ni le, hala pertama zansi kerana murida mempihu, hoga mita buan ni le kerana murida mem kerana kemetan soi no cibi murida kemetan soi le jemawi ada kemetan legu malay mita kemetan buan le dudi mita buan ni le padu dasa buan lu ya. Kerana kami tanpuan, baru dasar dua luar. Mudi dah kami tanpuan, baru dasar dua luar. Dalam bisnes macam sedelo,
ဒါမဲ့ကရုဏာကမ္မထံမဟုတ်ဘူးအတုပကမ္မထံပွားတယ်သူကရုဏာမုဒိတာမဖြစ်တဲ့အတွက်ယံခအတိတိရှင်းသလားဒါဆိုရင်ကရုဏာမုဒိတာမရှင်းတာမဟာဝိပဲဒါဆိုရင်သတိထားမဟာဝိပဲစိတ်မှာဝိရဒီလည်းမရှင်းအပ္ပမညာလည်းမရှင်းမဟာကုသိုလ်ဆိုရင်ဝိရဒီလည်းရှင်တယ်အပ္ပမညာလည်းရှင်တယ်တို့တော့ယံခ ဒီရောကရုဝိရဒီတော့အပ္ပမညာနှစ်ကောဒီ၅ပါးလုံးဒီယံခအသီးသီးဆိုတဘာရှင်၄ပါးမရှင်မဟာကရိယာကြရင်ဝိရဒီမရှင်ဘူးအပ္ပမညာရှင်မဟေကုတ်ကြရင်ဝိရဒီမရှင်ဘူးအပ္ပမညာသည်ပါဒုတ္တသမရှင်နေပြင်စမစမ်းမရှင်လောကုတ္တရာစိတ်မှာဝိရဒီရှင်နေအပ္ပမညာမရှိဘာကြောင့်လဲမဲ့စိတ်ဖို့စိတ်ခိုက်မှာတဏှာစရာဝမ်းမြောက်စရာမရှိဝိရဒီရှင်နေဆိုတာမဲ့ခင်နေနဲ့ရှင်တာ ဒီနေ့ပဲကျန်တော့တယ်ဒါလေးတစ်ချက်ပဲဟုတ်လားတမိနစ်လောက်ချိန်ရပါသေးတယ်မောပညာဆိုတဲ့အာမောဟဆိုတဲ့ရှင်နာကြတော့ကာမဒေါသနာ24ပါးညာတန်7နဲ့မဟေကုလောကုမဲ့ဖို့ရရင်လည်းညာပါဖို့လိုမလိုလောကီဇာရရရောမဟာကုသိုလ်ညာတန်လေးမဟာဝိပဲညာတန်လေးမဟာကရိယာညာတန်လေးမှာရောပညာရှိမရှိပညာမရှင်သောဒေါသနာစိတ် မရှိလားညာနာဝေပျောစေစနဲ့ပါရှင်နာက46မရှင်နာက26ပြန်ပါ59ဝိရဒီရှင်နာ16ဟုတ်လားမရှင်နာမဟာဝိပဲမဟာကရိယာ16ကဲဒီဘက်က26ရင်16နဲ့16ပေါင်း40 36ရင်16ကဲပေါင်းပြန်ကြိုက်တာပဲကျမတို့မပေါင်းဘူးဆာမောကြမှာပေါင်းမယ် ဟုတ်ပြီနော်ဒါပဲဘာအကွက်လဲပဲမှတ်ထားတယ်အပ္ပမညာရှင်နာ28မရှင်နာဆိုရင်မဟာဝိပဲမဟေကုတ်ပြင်စမစံ59ရဲ့ရှိခဲ့ပေါင်းတော့23နဲ့70နဲ့ရှိခဲ့ပေါင်း23နဲ့70ရဲ့ရှိခဲ့ပေါင်း30နဲ့30ရဲ့ရှိခဲ့ပေါင်း50ကိုပညာရှင်နာ60မရှင်နာ70ပြန်ပေါင်းဒါဆိုရင်အဲ့ဒါလေးလဲကြည့်အောင်လုပ်ခဲ့ဖို့မလိုဘူးလား လိုပြီနောက်တစ်ခါပြီးခဲ့တဲ့အပတ်ကဒီနေရာလေးအညာသမန်း73မှာရှင်နေစိတ်မရှင်နေစိတ်အကြမ်းရင်းလှုပ်ဖူးပြီးသွားပြီဟုတ်ပြီနော်အဲ့တော့အိမ်စာပေးလိုက်မယ်နော်ဒါမှမဟုတ်ရှင်တို့အညာသမန်း73မှာကိုရှင်နာမရှင်နာလေးချက်ခဲ့ပါပြီးရင်ဒီသောကနာစေတိတ်25ရှင်နာမရှင်နာတစ်ခေါက်လေးချက်ခဲ့မနှက်ဖန်တယုတ်အပီးခွဲပြီးတော့တင်ကဟာနေတက်တော့မယ်ရမလားတင်ကဟာနေအလွတ်သွားမှာနော်ခြေဖို့လိုလားမလိ
်သွားမယ်ရမလားရမယ်ကျေးဇူးတင်ပါတယ်